ܡܢ 5 ܟܠ ܝܪܚܐ، 5 ܡܠܝܘܢ ܕܘܠܪ̈ܐ ܗܠ 10 ܡܠܝܘܢ ܕܘܠܪ̈ܐ. ܘܚܕܟܡܐ ܡܦܪܘܓܐ ܒܝܗ. ܣܒܒ ܡܘܕܝ ܝܠܗ compromise، ܫܝܠܢܝ ܐܫܝܠܟ 4 ܐܒܪܝܠ. ܦܐ ܐܚܢܝ ܪܒܐ ܐܝܬ ܣܒܪܐ، ܐܝܟ ܕܐܡܪܬ، ܫܡܝܛܐ ܝܠܗ، ܗܝܒܝ ܫܡܝܛܬܐ ܝܠܗ. ܐܝܢܐ ܐܢܐ ܝܘܡܢ̈ܐ ܐܚܪܝܐ ܝܠܗ. ܐܢܐ conferences ܥܒܝܕܝܢ ܠܐܟܐ ܓܘ ܘܫܝܢܓܛܘܢ ܘܓܘ ܐܬܪܐ ܬܪܝ. ܓܘ ܕܐܢܐ ܫܒܬܐ ܐܪܒܥܐ ܚܡܫܐ ܝܘܡܢ̈ܐ ܒܠܟܐ 20 ܩܢܘܢ̈ܐ ܐܢܢܩܝ̈ܐ، ܗܕܝܐ ܘܪܩܐ ܩܡ ܐܝܕܢ ܩܕ ܥܒܕܚ ܠܗ ܓܕ ܓܕ ܡܠܝܘܙܐ. ܐܝ ܩܕܡܝܬܐ amnesty، عفو عام، ܣܒܒ ܐܝܬܠܢ ܥܣܪ̈ܐ ܐܠܦ̈ܐ ܕܐܢܫ̈ܐ، ܝܢ ܕܠܐ ܓܢܗܐ، ܠܝܬ ܠܗ ܫܘ ܚܠܛܐ، ܝܢ ܚܕ ܚܝܫܐ ܝܠܗ ܒܬ ܓܘ ܢܬܝܬܐ ܕܚܕ security، ܡܘܕܘܩܐ ܚܕ ܐܚܪܢܐ. ܥܣܪ̈ܐ ܐܠܦ̈ܐ ܕܐܢܫ̈ܐ ܓܘ ܗܒܣܐ. ܐܝ ܚܕ. ܒܬܪ ܕܗܘ ܩܠ Amnesty International، prohibiting Ba'athist Party، Ba'ath Party. ܗܕܝܐ ܐܝ ܩܪܝܐ ܠܗ ܒܪܠܡܢ. ܝܥܢܝ ܒܝܗܒܚ amnesty، ܐܝܢܐ ܐܘܦ حزب البعث، حظر حزب البعث ܡܢܝ. ܝܥܢܝ ܐܘܦ ܒܥܝܐ ܥܒܕ. ܒܬܪ ܡܢܗ ܝܠܗ council، ܐܡܪܚ ܠܗ employment، مجلس الخدمة الاتحادي، Federal Council of Employment. ܐܘܦ ܐܝ ܩܕ ܗܕܝܐ ܝܗܘܐ discussion، ܕܝܘ ܩܕܡܬܐ ܗܡܙܘܡܐ ܗܘܐ، ܕܝܚ ܢܝܚܐ ܐܘܦ ܡܬܘܝܐ ܝܠܗ. ܩܕ ܠܐ minister ܟܐܦܐ ܓܘ internet ܡܬܒ ܠܗ ܡܢܝ ܒܥܐ ܗܘܐ employee ܐܬܐ، ܐܝܢܐ list ܕemployee ܡܬܒ ܠܗ ܗܘ ܟܐܦܐ ܘܠܐ ܡܘܬܒ ܚܘܬ ܐܝܕܐ ܗܙܪ. ܐܚܟܝ ܓܘ ܐܢܫ̈ܐ ܟܬܒܝ ܐܠܦ̈ܐ ܕܐܢܫ̈ܐ ܛܠܒܝ، ܗܘ ܗܠ ܠܐ ܓܫܩ ܓܘ computer ܡܢܝ ܛܠܝܒܐ ܝܠܗ، ܩܕ ܥܒܕ compare ܡܢܝ ܒܨܦܝܝ ܡܢܝ ܠܐ. ܗܘ ܗܠ list ܕܚܙܡܢ̈ܐ ܕܝܗ ܚܒܪ̈ܐ ܕܝܗ ܗܙܪ. ܐܝܓܗ ܟܠܗ وزارات. ܐܝܢܐ ܐܢ ܗܘܐ مجلس الخدمة ܐܚܪܢܐ minister ܠܝܬ ܠܗ ܫܘܠܐ ܕܝܗ. Minister ܗܘ ܫܘܠܐ ܕܝܗ، profession ܕܝܗ. ܐܢ ܕܝܠܗ construction، ܐܢ ܕܝܠܗ municipality، ܟܠ ܕܝܗ ܗܘ ܫܘܠܐ ܕܝܗ ܥܒܕ ܠܗ، ܠܐ ܝܠܗ ܫܘܠܐ ܕܝܗ employment. ܬܗܘܐ council، ܗܘ council ܡܢ ܟܠܗ ܡܠܬܐ، ܐܝܟ ܕܝܠܗ ܟܠ ܕܘܢܝܐ، مجلس الخدمة ܐܡܪܚ ܠܗ. ܘܚܘܫ ܓܒܐ ܩܢܘܢ federal court. Federal court ܗܠ ܗܕܝܐ ܦܝܫܐ ܝܠܗ expire، ܐܢܐ 10 ܫܢ̈ܐ ܐܝܢ ܠܗ، ܝܥܢܝ ܩܢܘܢ ܠܝܬ ܠܗ. ܝܗܘܐ ܩܕܡܬܐ ܩܛܪܐ ܒܠܐܣܠܡܝ̈ܐ ܘܒܠ ܐܣܠܡܝ̈ܐ ܒܥܝ ܙܝܦܝ ܠܢ theocrat state، دولة إسلامية. ܩܕ ܡܠܐ ܬܡܐ ܗܘܐ ܠܗ حق ܕveto. ܝܥܢܝ ܘܐܢܐ ܚܪܘ ܠܗ ܒܝܬܢ. ܡܢܝ ܦܝܫܬܐ، ܐܢ ܕܝܗܘܐ secular ܘKurdistan Coalition ܘܐܚܢܢ minors، ܫܡܛܚ ܗܘܐ ܠܗ ܐܝܐ two third، ܐܚܪܢܐ ܠܐ ܡܨܝ ܥܒܕܝ ܩܢܘܢ. ܣܒܒ ܩܢܘܢ ܒܥܝܐ ܝܠܗ two third. ܠܐ ܝܘܢ ܡܨܝܐ ܡܡܛܝܐ ܠ216 MP ܩܕ ܫܩܠܝ ܥܒܕܝ ܠܗ theocrat state. ܚܕܟܡܐ ܡܢ ܕܐܢܝ ܓܒ̈ܐ ܐܣܠܡܝ̈ܐ ܐܚܟܝ، ܣܘܢܝ̈ܐ ܘܫܝܥܐ. ܐܢܝ ܦܪܩ ܠܗ ܡܢܗ ܗܕܝܐ، ܐܢܝ ܡܘܩܒܠ ܠܗ، ܩܡ ܡܦܝܕܚ ܠܗ، ܠܐ ܗܘܐ ܠܗ veto right. ܦܝܫܬܐ ܗܕܝܐ ܒܐܪܒܝܠ ܒܒܓܕܕ. ܐܪܒܝܠ ܒܥܝܐ ܗܘܐ ܠܗ role ܩܕ ܡܨܝܐ ܡܟܠܝܐ ܠܗ ܟܠ ܩܢܘܢ ܕܗܘܐ ܕܝ federal court. ܫܘܪܐ ܠܗ ܛܠܒܐ ܩܕ unanimously ܗܘܝܐ vote. ܝܥܢܝ ܝܢ ܟܠܗ ܓܪܓ ܐܡܪܝ yes ܝܢ ܐܡܪܝ no. ܠܐ ܦܝܫܬܐ ܩܒܠܬܐ. ܨܠܐ ܠܗ ܬܠܬܐ ܪܘܦܝܐ، 75 ܓܘ ܐܘܦ ܠܐ ܩܒܠ. ܗܕܝܐ ܒܥܝܚ two third، that's it. ܡܦܝܕܚ ܠܗ ܩܢܘܢ federal court، ܩܕ federal court ܐܬܝ judge ܐܡܝܩܪ̈ܐ ܩܕ ܐܢ ܕܝܢܐ ܕܝ ܟܫܝܚܐ ܝܢܐ، ܐܝܬܠܢ ܓܘܝܗܝ ܐܚܢܝ ܙܐ حاكم ميخائيل ܒܝܕܥܝܐ ܝܬܘܢ. ܐܝܢܐ ܚܕܬܐ ܒܬ ܗܘܝܐ ܒܠܟܐ ܗܘܝܐ ܒܘܫ independent، ܝܥܢܝ ܒܘܫ active. ܩܕ ܐܡܪܚ ܠܗ ܡܐܟ filtration ܗܘܝܐ ܩܐ ܘܙܝܪ̈ܐ ܘܩܐ ܐܠܢ ܩܕ ܠܐ ܥܒܕܚ ܓܠܛܐ ܓܘ ܐܬܪܐ. ܐܘܦ ܐܝܐ ܝܠܗ ܚܕ ܡܢܕܝ أساسي. ܚܪܬܐ ܐܝܬܠܢ ܩܢܘܢܐ ܐܚܪܢܐ hydrocarbon law. دستور ܕܝܢ ܝܠܗ ܐܡܪܝ ܠܗ حمال أوجه، ܝܥܢܝ ܬܪܝ ܦܬܘܬ̈ܐ. ܡܨܬ ܐܡܪܬ ܐܘܐ ܪܒܐ ܝܪܝܟܐ ܝܠܗ، ܐܝܢܐ ܡܢܕܪܫ ܪܒܐ ܟܪܝܐ ܝܠܗ. ܐܝܐ ܠܝܬ ܗܕܟܐ دستور ܒܕܘܢܝܐ. ܩܡܘܕܝ؟ ܣܒܒ ܪܢܓ ܘܪܢܓ ܝܠܗ. ܟܡܐ ܕܐܡܪܢ ܐܝܐ ܕإسلام ܝܠܗ state religion، ܡܬܘܝܐ ܝܠܗ، ܐܝܢܐ ܠܐ ܡܬܘ ܩܕ ܫܘ ܩܢܘܢܐ ܠܐ ܦܠܛ contradict with the Islamic شريعة. ܐܢܝ ܡܬܘ ܠܗ ܡܚܝ ܠܗ ܐܩܠܐ، ܐܝܓܗ ܕܐܢܝ ܡܚܝ ܠܗ ܐܩܠܐ، ܐܚܢܢ ܡܚܝ ܠܢ ܐܩܠܐ، ܐܝܢܐ ܐܡܪܢ ܫܘ ܩܢܘܢܐ ܐܚܪܢܐ ܠܐ ܗܘܐ contradict ܡܢ individual rights. ܘܫܘ ܩܢܘܢܐ ܠܐ ܗܘܐ ܡܢ freedom ܘdemocracy ܕܪܩܘܒܠ ܕܝܗ. ܬܠܬܐ ܡܘܪܐ ܠܝ ܐܢܐ، ܡܢ ܡܫܝܚܝܘܬܐ ܓܗܐ ܩܕܡܝܬܐ ܒتاريخ إسلام ܩܡ ܡܘܪܚ ܠܗ ܓܘ دستور. ܐܘܦ ܐܢ ܐܢܫ̈ܐ ܝܢܐ free. إسلام، ܡܫܝܚܝ̈ܐ، ܝܙܝܕܝ̈ܐ، ܨܒܝ̈ܐ، ܡܢܕܝ. ܠܐܟܐ ܗܘܐ ܠܗ contradict ܓܘ ܡܠܘܐܐ ܬܪܝ ܕconstitution. ܣܒܒ ܗܘ ܗܡܙܘܡܐ ܝܠܗ ܒܘܬ شريعة، ܘܐܢܐ ܗܡܙܘܡܐ ܒܘܬ democracy ܘcivil rights، individual rights. ܚܕ ܕܪܩܘܒܠ ܕܗܘ ܐܚܪܢܐ. ܣܒܒ ܐܝܐ individual rights ܝܕܥܝܬܘܢ ܐܚܪܢܐ ܓܘ ܕܘܢܝܐ ܠܐ ܡܕܘܩܐ ܡܢ ܕشريعة ܕܗܘ. ܦܐ ܗܘ ܕܐܡܪ ܗܕܟܐ، ܐܢܐ ܐܡܪ ܗܕܟܐ. ܦconstitution ܗܕܝܐ ܡܘܬܚ committee ܚܕܐ ܓܗܐ ܐܚܪܬܐ ܩܐ review ܥܒܕܚ ܠܗ. ܝܥܢܝ إعادة نظر بالconstitution. ܐܢܐ ܝܢܐ topics ܚܝܠܢ̈ܐ ܓܘ ܐܬܪܐ، ܩܕ ܓܪܒܚ ܗܡܫܐ ܐܚܢܝ ܡܘܕܝ ܒܘܬ ܕܝܢ. ܐܡܝܩܪ̈ܐ ܝܘܚ ܐܢܫ̈ܐ ܕܐܬܪܐ، ܡܐܟ ܐܬܪ̈ܝܐ، ܐܝܢܐ ܡܢܕܪܫ ܡܘܕܝ ܒܘܬ ܕܝܢ. ܐܝܓܗ ܕܚܕܟܐ ܥܒܪ ܓܘ ܕܗܝ ܬܚܘܒܐ ܕܝܢ ܓܪܓ ܗܘܚ ܚܙܐ ܦܝܫܐ. ܐܢ ܠܐ، ܗܪ ܠܐ ܡܬܒܚ ܚܘܫܒܢܐ ܕܝܢ، ܬܘ ܟܝܦܐ ܕܝܢ. ܦܟܠܝ ܚܬܡܐ ܠܫܢܐ ܕܥܪܒܝܐ ܪܓܒܐ ܘܢܘܨ ܬܝܒܐ ܒܣܦܪܐ ܒܢܛܪܐ ܩܕ ܥܒܕ ܠܐ ܐܙܠ ܙܘܕܐ ܕܐܟܝ ܟܐܦܐ ܕܝܗ. ܗܠܒܬ ܝܘܚ ܚܡܫܐ ܦܪ̈ܨܘܦܐ ܬܡܐ، ܐܢ ܚܡܫܐ ܐܪܒܥܐ ܡܚܕܕܐ ܝܘܚ. ܐܢ ܬܪܝ ܕمجلس الشعبي ܘܐܢ ܬܪܝ ܕرافدين list ܕܝܢ، ܐܪܒܥܐ ܬܡܐ ܡܚܕܕܐ ܝܘܚ. ܘܕܚܡܫܐ، ܦܚܠܬܐ ܕܐܡܪܝܢܝ ܩܕ officially ܡܘܕܝܚ ܩܕ ܠܐ ܝܠܗ ܡܢܢ، ܠܝܬ ܠܗ ܫܘܠܐ ܒܝܢ. ܣܒܒ ܦܠܛܐ ܘܪܒܐ ܫܘܦܢ̈ܐ، ܚܕ ܐܘܪܚܐ، ܝܥܢܝ، ܠܐ ܡܕܘܚܬܐ ܡܢ ܩܢܝܬܐ ܕܐܘܡܬܐ ܡܢܕܪܫ. ܡܓܒܘܪ ܥܒܝܕܚ officially ܐܪܒܥܢ signature ܩܕ ܐܚܢܝ ܐܪܒܥܐ ܡܚܕܕܐ ܝܘܚ. ܦܐ ܐܪܒܥܢ ܕܝ ܓܘܓ ܡܚܕܕܐ. Regardless، ܝܥܢܝ، ܐܦܢ ܟܠ ܚܕ ܕܐܟܝ ܬܚܡܘܢܐ ܦܪܨܘܦܐ، ܐܝܢܐ ܫܘܠܢ̈ܐ ܕܐܣܘܪܐ ܐܘܡܬܢ، ܡܚ ܡܪܕܘܬܢ، ܡܚ ܬܘܕܝܬܢ، ܡܚ ܩܢܝܬܐ ܕܐܘܡܬܢ، ܝܘܡܐ ܡܚܕܕܐ، ܐܪܒܥܐ. ܗܠܒܬ ܝܕܥܝ ܡܢܢ ܐܚܪ̈ܢܐ ܐܝܓܗ ܕܒܥܝܚ، ܩܕ ܛܘܦܣܐ ܐܝܓܗ ܕܫܬܐ ܕܢܝܢܘܐ ܡܘܨܠ ܢܦܠܗ، ܫܒܥܐ points ܩܡ ܡܬܢܐ ܓܘ ܚܕ ܒܘܝܢܐ، ܩܡ ܠܗ ܣܘܢܐ ܘܫܝܥܐ ܘܩܘܪܕܝܐ ܟܠܗ ܡܢܝ. ܩܡ ܩܪܚ ܠܗ، ܝܥܢܝ، ܚܕ point ܩܕܡܝܬܐ ܩܕ committee، urgent committee ܓܘ ܗܫܡܐ، urgent committee ܓܘ ܦܪܠܡܢ، ܚܪܬܐ salaries ܕܐܢ ܕܪܩ ܠܗ ܚܩܐ ܕܠܐ ܦܝܫܐ ܗܡܫܐ on، ܘܚܪܬܐ ܟܠ ܡܢܕܝ ܕܦܐܫ ܙܘܒܢܐ ܘܙܘܝܢܐ ܓܘ ܕܘܟܢ̈ܐ ܕISIS ܝܠܗ باطل. ܣܒܒ ܒܝܕܥܝܐ ܝܘܚ ܝܥܢܝ ܟܠܗ ܟܠܐ ܢܘܢ ܐܠܗ، ܝܥܢܝ، ܝܠܗ ܐܣܠܡܝܐ ܡܙܒܢܝ ܠܗ. ܓܠܕܘܬܐ ܡܘܬܒ ܠܢ قانون ܦܪܠܡܢ، right away ܐܘܦ ܚܕ ܡܫܩܠ ܠܗ ܒܝܗ، ܐܘܦ ܐܢ ܦܘܠܛܐ ܩܪܐ. ܟܠ ܡܢܕܝ ܝܠܗ ܦܝܫܐ ܙܘܒܢܐ ܘܙܘܝܢܐ ܓܘ ܕܘܟܢ̈ܐ ܕܡܘܨܠ ܘܕܫܬܐ ܝܠܗ ܒܛܝܠܐ، ܠܐ ܩܒܝܠܐ. ܠܐ ܣܢܩܝ ܐܢܫ̈ܐ ܐܙܠܝ ܠcourt. ܐܝܟ ܕܝܘܚ ܦܠܫܐ ܕܝܗ ܒܓܕܕ. ܝܥܢܝ، ܫܩܝܠܐ ܚܕܟܡܐ ܦܣܘܥܝܬ̈ܐ. ܫܒܘܩ ܡܢ ܕܐܢܝ ܡܬܚ point 6 ܕܝܢ ܝܗܘܐ ܐܝܐ ܕܝܘܚ ܥܒܕܐ ܕܝܗ NPU ܘܐܢܐ ܐܚܪܢܐ. ܩܕ ܗܘܐ ܠܢ ܚܝܠܘ̈ܬܐ ܕܓܢܢ ܬܡܐ، ܘܐܡܪܚ ܟܠܚ ܠܐܩܠܢ، ܩܕ ܢܛܪܚ منطقة. ܐܝ ܫܒܥܐ ܝܗܘܐ ܡܠܝܙܬܐ، ܐܡܪܚ ܠܗ liberation، تحرير. ܩܕ ܐܝ ܕܥܪܩܠܗ ܒܣܒܒ ܕܐܢ ܣܒܒ ܐܡܝܪܝ ܠܝ ܕܝܠܗ ܪܒܐ complicated equation. ܡܢ ܓܪܒܝܐ ܘܡܢ ܬܝܡܢܐ ܘܫܪܟܐ ܕܝܠܗ ܥܒܪܐ ܓܘ ܕܐܗܐ. ܐܢܐ ܪܒܐ ܗܘܡܙܡ ܠܝ، ܡܚ ܓܢܢ ܐܝܟ ܓܒ̈ܐ ܘܛܘܟܣ̈ܐ ܕܐܘܡܬܢ. ܗܠܒܬ، ܫܢܬܐ 2010 ܘܠܐܟܐ ܐܝܬܠܢ ܗܘ تجمع تنظيمات ܩܪܚ ܠܗ، ܝܥܢܝ ܟܠ ܐܢܫ̈ܐ ܕܓܒ̈ܐ ܦܘܠܝܛܝܩܝ̈ܐ، ܟܠܕܝ̈ܐ، ܣܘܪܝܝ̈ܐ، ܐܬܘܪ̈ܝܐ. ܪܒܐ ܓܗ̈ܐ ܗܡܙܡ ܠܝ ܡܘܕܝ ܥܒܕ ܠܘܟܘܢ، ܡܘܕܝ ܝܬܘܢ ܥܒܕܐ. ܩܕܡܝܬܐ ܐܚܢܢ، ܝܥܢܝ، ܝܘܚ ܩܨܕ، ܟܠ ܚܕ ܩܐ ܓܢܗ ܩܪܝܐ ܐܢܐ، ܗܝܟ ܚܕ ܐܚܪܢܐ ܠܐ ܝܠܗ ܡܚ ܐܘܡܬܐ. ܝܢ ܟܠܕܝܐ، ܝܢ ܣܘܪܝܢܝܐ، ܝܢ ܐܬܘܪܝܐ، ܡܘ ܟܠ ܓܪܫܬܐ ܕܪܢܐ ܩܕ ܝܘܚ ܚܕ ܐܘܡܬܐ، ܚܕ ܬܫܥܝܬܐ، ܚܕ ܠܫܢܐ، ܚܕ ܡܪܕܘܬܐ، ܚܕ ܟܠ ܡܢܕܝܢ̈ܐ ܕܐܝܬܠܢ ܝܠܗ ܚܕ، ܚܕ، ܚܕ. ܘܚܕ destiny، ܚܕ مستقبل. ܚܕ ܐܘܡܬܐ ܐܢܐ ܬܠܬܐ ܫܡܢ̈ܐ ܩܘܒܠܐ ܓܢܗ. ܬܪܝ، ܝܗܘܐ political statement ܕܝܢ. ܟܠ ܚܕ ܚܕ ܦܨܠܐ ܗܡܙܡ ܗܘܐ. ܚܕ ܒܥܐ ܗܘܐ ܐܡܦܪܛܘܪܘܬܐ ܕܐܬܘܪ. ܚܕ ܐܡܪ ܠܐ ܒܣ ܐܚܢܝ ܝܘܚ ܓܘ ܥܪܒܝܐ، ܛܥܢܢ ܡܢܬܚ ܡܢܗ. ܚܕ ܐܚܪܢܐ ܐܡܪ ܗܘܐ محافظة، ܚܕ ܐܚܪܢܐ ܐܡܪ ܗܘܐ ܟܠ ܚܕ ܚܕ ܡܢܕܝ. ܐܝܢܐ ܐܕܝܐ ܟܠܢ ܚܕ ܚܒܪܐ ܐܡܪܚ. ܐܝܟ ܟܠܝܬܐ ܦܘܠܝܛܝܩܝܬܐ، ܒܛܠܒܚ province، at the same time، ܚܩܘܝܬ̈ܐ ܐܚܪ̈ܢܐ ܡܘܕܠܚ. ܐܝܟܐ ܕܒܝܕ ܚܕ ܡܢܕܝ ܡܘܕܠܚ. ܚܪܬܐ، نقطة ܚܪܬܐ ܩܕ ܦܠܚܚ ܡܚܕܕܐ ܓܘ، ܐܡܪܚ ܠܗ national days، ܝܢ national events، ܝܢ ܐܡܪܚ ܠܗ ܚܕ ܩܘܡܬܐ ܩܘܡܐ ܠܐܘܡܬܢ ܟܠܚ ܡܘܕܠܐ، ܐܢܐ ܡܢܕܝܢ̈ܐ ܒܝܕܥܚ. ܐܝܢܐ ܡܢܕܪܫ ܟܠ ܕܘܢܝܐ ܐܝܬ ܠܗ ܓܒ̈ܐ، ܝܢ ܟܦܠܝܐ، ܝܢ ܝܡܝܢܝܐ، ܐܝܢܐ ܡܢܕܝܢ̈ܐ ܡܫܘܬܦܐ. ܐܢܐ ܡܢܕܝܢ̈ܐ ܡܫܘܬܦܐ ܕܝܢܐ ܐܣܝܪ̈ܐ ܒܩܢܝܬܐ ܕܐܘܡܬܢ ܟܠܚ ܡܚܕܕܐ. ܫܒܒܢ ܠܐ ܒܥܝ ܠܗ ܡܚܕܕܐ. ܗܝܟ ܚܕ ܫܒܒܢ. ܝܥܢܝ، ܒܥܝܘܚ ܗܘ ܦܘܠܓܐ، ܝܢ ܚܕ ܓܘܠܦܐ، ܝܢ ܦܠܝܓܐ. ܗܝܓܗ ܐܚܢܝ ܓܪܓ ܗܘܚ ܗܫܝܪ ܘܪܝܫܐ، ܥܡ ܐܝܩܪܢ ܩܐ ܫܒܒܘܬܐ، ܐܚܢܝ ܠܐ ܡܨܚ ܡܝܬܚ ܚܕ ܫܒܒܐ ܦܪܢܣܝܐ، ܚܕ ܓܪܡܢܝܐ، ܐܢܐ ܝܢܐ de facto ܫܒܒ̈ܐ ܐܢܐ ܝܢܐ. ܓܪܓ ܡܫܟܚ ܐܘܪܚܐ ܕܚܝܘܬܐ ܡܢܗ. ܘܠܝܬܢ ܬܪܝ ܫܒܒ̈ܐ، ܬܪܝ ܐܡܘܬ̈ܐ، ܬܪܝ ܡܠܬ̈ܐ، ܬܪܝ ܕܘܠܬܝܬ̈ܐ، ܝܢ ܒܘܫ ܙܘܕܐ، ܕܗܘܝ ܓܘ ܚܕ ܐܪܥܐ، ܡܨܝ ܚܝܝ ܡܚܕܕܐ ܐܢ ܠܐ ܗܘܐ ܣܘܙܓܪܐ ܦܘܠܝܛܝܩܝܐ ܒܝܠ ܛܘܟܣ̈ܐ، ܒܝܠ ܫܘܬܐܣ̈ܐ ܕܐܢ ܐܡܘܬ̈ܐ. ܐܢ ܕܝܠܗ ܬܘܕܝܬܐ ܓܪܓ ܢܝܫܢ ܬܘܕܝܬܐ ܕܗܘ ܓܒܢܐ ܗܘܐ ܠܗ ܫܠܡܐ ܡܚܕܕܐ. ܐܢ ܕܝܠܗ ܦܘܠܝܛܝܩܝܐ ܓܪܓ ܦܘܠܝܛܝܩܝܐ ܕܐܢ ܐܡܘܬ̈ܐ ܗܘܐ ܠܗ ܡܚܕܕܐ. ܩܕ ܗܝ ܫܒܒܘܬܐ ܗܘܝܐ ܒܣܝܡܬܐ ܡܨܝ ܚܝܝ ܡܚܕܕܐ. ܐܝܢܐ ܒܪܫܐ ܪܡܐ، ܒdignity، بكرامة. ܠܐ ܚܕ ܐܘܐ ܝܠܗ ܡܪܐ ܕܐܪܥܐ ܘܐܘܐ ܝܠܗ ܐܪܚܐ ܟܣ ܕܝܗ. ܐܢܐ ܝܘܢ handicap، ܐܘܐ ܡܣܡ ܒܠܐ ܠܝ، ܐܝ ܝܠܗ ܩܒܠ. ܐܘܢ ܝܠܗ ܓܘ ܒܝܬܗ، ܐܢܐ ܓܘ ܒܝܬܝ. ܗܘ ܒܝܬܐ ܕܝܢ ܝܠܗ ܬܫܥܝܬܢܝܐ. ܠܐ ܝܘܚ ܐܬܝܐ ܐܪܚܐ ܟܣ ܕܐܢܝ، ܐܢܝ ܐܬܝܐ ܟܣܠܢ. ܐܕܝܘܡ ܕܘܙ ܒܘܫܝܘܬܐ ܝܢܐ، ܐܝܢܐ ܐܢܝ ܝܢܐ ܐܬܝܐ ܟܣܠܢ، ܠܐ ܝܘܚ ܐܚܢܝ ܐܬܝܐ ܟܣܠܢ. ܠܐ ܝܘܚ ܐܝܟ ܕܐܡܪܝ أقليات، جاليات ܐܬܝܐ. ܐܟܐ جالية، ܐܟܐ ܐܬܪܐ ܕجاليات ܝܠܗ ܓܘ ܐܡܪܝܟܐ. ܬܡܐ ܠܐ، ܬܡܐ ܐܬܪܐ ܕܐܒܗ̈ܬܐ ܝܠܗ. ܥܡ ܟܠ ܐܝܩܪܝ، ܩܕ ܡܓܒܘܪ ܝܘܚ ܩܕ ܦܠܝܛܚ ܡܚܚ ܕܘܢܝܐ ܩܐ 20 ܐܬܪ̈ܘܬܐ ܠܟܢ. ܐܝܢܐ ܐܬܪܢ ܘܪܝܕܢ ܬܡܐ. ܘܐܚܢܢ ܗܡܫܐ message ܕܝܢ، speech ܕܝܢ، statement ܕܝܢ ܗܘܝܬܐ ܝܠܗ ܩܕ ܠܐ ܩܛܥܝܬܘܢ ܠܗܘܢ ܗܝܟ ܥܕܢܐ ܘܪ̈ܝܕܐ ܡܢ ܐܬܪܐ. ܗܪ ܗܘܐ ܠܘܟܘܢ ܣܒܪܐ ܩܕ ܐܝܬ ܠܘܟ ܫܩܠܬܐ ܝܗܒܬܐ، ܗܘܐ ܒܣܝܡܐ ܥܠܝܡ̈ܐ ܕܝܢ، ܩܕ ܐܕܝܘܡ ܝܠܕ̈ܐ ܕܚܘܝܕܐ ܝܠܗ ܒܥܠܝܡ̈ܐ ܘܡܢ ܝܠܕ̈ܐ ܕܓܫܪܘ، ܩܕ ܫܩܠܢ ܝܗܒܢ ܗܠܐ ܗܘ ܣܒܪܐ ܐܝܬ، ܩܕ ܚܠܘܢܐ ܝܠܗ ܪܘܚܗ، ܐܝ ܥܕܢܐ ܒܚܙܝܐ ܝܢܐ ܐܬܪܐ ܓܢܗ ܒܕܝܪܐ ܠܐܟܐ، ܠܐ ܝܠܗ ܗܘܝܐ ܗܘ ܐܢܫܐ ܩܠܘܠܐ، ܩܕ ܐܙܠ ܦܘܚܐ ܓܠܕܐ ܓܠܕܐ، ܠܐ، ܝܘܚ ܚܕ ܡܪܕܘܬܐ ܐܚܪܬܐ، ܝܘܚ ܚܕ ܫܘܦܐ ܐܚܪܢܐ. ܗܠܐ ܒܪܓܫܐ ܝܠܗ ܐܝܬ ܠܗ hope، ܩܕ ܐܝܬ ܠܝ ܐܬܪܐ، ܐܝܬ ܠܝ ܐܘܡܬܐ، ܐܝܬ ܠܝ ܡܪܕܘܬܐ ܦܪܝܫܬܐ. ܘܫܬܒܗܪܢ ܒܝܗ. ܐܢ ܠܫܢܐ ܝܠܗ، ܐܢ ܡܪܕܘܬܐ ܝܠܗ، ܟܠ ܡܢܕܝ ܝܠܗ. ܦܐ ܐܢ ܥܠܝܡ̈ܐ ܐܝܬ ܠܢ ܐܝܩܪܐ ܓܘܪܐ ܩܬܝܗܝ، ܩܐ ܝܠܕ̈ܐ ܕܓܫܪܘ، ܩܐ ܝܠܕ̈ܐ ܕܝܠܗ ܒܥܠܝܡ̈ܐ، ܘܗܕܟ ܙܐ ܩܐ ܬܟܠܝܬ ܗܘܝܬܘܢ ܣܢܕܢ̈ܐ ܩܐ NPDF، ܐܝ ܕܝܠܗ ܐܝ organization official، ܕܐܡܪܚ ܠܗ ܣܢܕܢܬܐ ܕܦܘܠܚܢܐ ܓܘ ܐܬܪܐ، ܪܒܝ ܐܠܡܪ، ܚܙܝܬܘܢ ܐܢܫܐ. Stand up to see you. Good to see you. ܡܢܝ ܐܚܪܢܐ ܠܐܟܐ؟ ܣܘܙܝ. Sorry ܣܘܙܝ، ܩܡ ܩܕ ܡܩܘܡ. ܗܘܝ ܣܢܕܢ̈ܐ ܐܘܪܚܐ ܩܐ NPU، ܩܐ ܫܘܠܢ̈ܐ ܐܢܫܝ̈ܐ ܙܐ، ܡܢ ܐܝ society، ܗܠܒܬ ܐܝܩܪܐ ܓܘܪܐ ܪܒܝ ܦܝܬܪ ܠܐܟܐ. ܐܝ society، ܪܒܝ ܦܝܬܪ ܝܠܗ vice president ܗܕܝܐ. ܩܕ ܐܢܝ ܗܘܝܐ ܝܢܐ ܐܢܐ 25 ܫܢ̈ܐ ܣܢܕܢ̈ܐ ܕܟܠܗ ܫܘܠܢ̈ܐ ܐܢܫܝ̈ܐ ܓܘ ܐܬܪܐ. The most credible، ܐܡܪܚ credibility ܝܢܐ ܫܩܝܠܗ، ܩܕ United Nations ܗܠ 34 ܓܘ ܡܚܪܓܝ ܠܗ ܙܘܙ̈ܐ ܕܕܘܢܝܐ ܩܐ expenses ܕܓܢܗ. ܐܝܢܐ ܐܝ society ܠܐ ܦܝܕܝ ܫܘ ܓܒ 1% expenses. ܐܢ ܐܚܪܢܐ ܝܠܗ ܟܠܗ ܡܛܝ ܠܐܪܥܐ ܕܐܢܫ̈ܐ. ܗܘ ܦܘܪܫܘܢܝܐ ܓܘܪܐ ܒܝܠܗ ܒܝܠ ܐܚܪܢܐ ܐܘܐ ܝܠܗ. ܩܕ ܠܐ corruption ܚܙܝܐ ܓܘܗ، ܘexpenses ܕܚܪܓܝ ܠܗ ܐܝ society 1% ܠܐ ܡܛܐ. ܐܝܢܐ NGOs ܐܚܪܢܐ 10% ܝܠܗ، 15% ܝܠܗ، United Nations ܗܠ 50% ܚܕ ܐܚܪܢܐ. ܣܒܒ ܗܐ ܩܕ ܫܩܠ ܠܗ ܚܕ ܦܠܚܐ ܕUN، ܝܗܘܐ ܒܘܫ ܓܘܪܐ ܒܘܫ ܪܒܐ ܡܢ president ܕܗܘ ܐܬܪܐ. ܒܘܬ ܗܕܟ ܝܗܘܐ ܒܘܫ ܡܝܐ ܝܢܐ expenses. ܐܝܢܐ ܐܝ society ܫܘܦ ܡܢܕܝ ܝܠܗ ܝܠܘܦܐ ܥܠܝܡ̈ܐ ܗܘܝܐ volunteer ܩܐ ܙܘܥܐ ܗܘܝܐ volunteer ܩܐ ܡܢܕܪܫ ܐܢܐ ܡܢܬܚ ܡܢ ܟܠܘܟܘܢ ܥܕܢܐ ܕܪܩ ܠܗ ܐܢܫ̈ܐ ܕܡܘܨܠ ܬܚܪܢ trailers ܘtrailers ܡܢ ܠܐܟܐ، ܡܢ Germany، ܡܢ Britain، ܡܢ Sweden، ܘܫܘܦܢ̈ܐ ܐܚܪ̈ܢܐ ܩܕ ܥܕܢܐ ܕܝܢܐ ܟܠܗ ܡܠܬܢ ܫܩܝܠܬܐ ܡܢܕܝ ܕܠܙܡ. ܫܘܪܐ ܝܘܢ ܐܚܪܢܐ ܓܘ ܚܒܪ̈ܘܬܢ ܬܡܐ ܝܙܝܕܝ̈ܐ، ܦܠܘܝܐ ܩܐ ܝܙܝܕܝ̈ܐ ܙܐ. ܕܐܝ ܐܚܝ. ܦܐ ܐܢܐ ܡܘܪܝ ܚܠܝ ܗܡܙܡܬܝ ܕܝ ܒܣܦܪܢ ܦܚܠܬܐ ܛܥܢܐ ܡܢܬܐ ܡܢܘܟܘܢ، ܚܕܐ ܓܗܐ ܐܚܪܬܐ، ܘܒܣܦܪܢ ܒܠܟܐ ܕܗܘܝܐ ܠܘܟܘܢ ܒܘܩܪ̈ܐ، ܠܐ ܒܥܝܬܘܢ rest، ܘܒܥܝ ܓܪܐ ܡܨܝ ܦܠܛ، ܓܪܐ ܩܡ ܬܪܘ، ܩܕ weekend ܕܝܘܟܘܢ ܡܘܚܪܒܢܝ، ܡܘܚܪܒܢܝ. ܩܡ ܡܚܪܒܚ ܠܗ weekend، ܐܝܢܐ ܒܨܦܝܝ ܩܕ ܗܪ، ܘܒܥܝ ܓܪܐ ܓܪܐ ܦܠܛ، ܘܐܢ ܐܚܪܢܐ ܡܨܝ ܒܩܪܝ ܒܘܩܪ̈ܐ. ܒܣܝܡܐ ܪܒܐ ܟܠܘܟܘܢ ܚܝܝ. ܒܣܝܡܐ ܪܒܐ ܪܒܝ. ܗܕܝܐ ܕܐܟܝ ܡܘܕܟܪܐ ܒܬ ܫܪܚ ܒܘܩܪ̈ܐ ܡܢܘܟܘܢ ܘܦܢܝܐ ܡܢ ܪܒܝ. ܒܣ ܚܕ ܡܢܕܝ ܒܬ ܛܠܒܢ، ܐܢ ܟܡܐ ܫܢ̈ܐ ܗܠܒܬ ܥܒܕܚ ܥܒܕܝܬ̈ܐ ܘܓܗܐ ܕܡܛܚ ܠquestion and answer، ܪܒܐ ܐܢܫ̈ܐ ܠܐ ܒܩܪܝ ܒܘܩܪ̈ܐ، ܝܗܒܝ ܡܢܗܪܝܬ̈ܐ. ܘܐܢ ܒܣܡܐ ܠܘܟܘܢ، please، ܒܣ ܒܩܪܘ ܒܘܩܪܐ، ܘܝܗܒܝܬܘܢ ܦܪܣܬ ܩܕ ܪܒܝ ܓܘܘܒ ܠܘܟܘܢ، ܘܒܬ ܐܙܠܚ ܠܩܕܡܐ ܩܕ ܡܨܚ ܟܠ ܕܐܝܬܠܗ ܒܘܩܪܐ ܡܛܚ ܠܗ ܕܝܗ. ܒܣܝܡܐ ܪܒܐ. Yes. ܪܒܝ، ܒܘܩܪܐ ܩܕܡܝܐ ܒܩܪܢ ܐܢܐ. ܗܠܒܬ، ܐܝܟ ܩܪܝܬܐ ܩܬܢ، ܕܘܟܢ̈ܐ ܪܒܐ، ܐܗܐ ܒܘܩܪܐ ܡܚܘܒܐ ܝܢܐ ܕܒܩܪܢ ܒܝܗ. ܐܚܘܠܬܐ ܕܩܐܡ ܓܘ ܐܬܪܐ ܕܐܒܗ̈ܬܢ ܦܪܝܫܐܝܬ ܒܝܕ ܫܒܒܢ ܩܘܪܕܝܐ. ܗܠܒܬ طموح ܕܝܗ ܘܬܚܡܢܝܬ̈ܗ ܝܢܐ ܪܒܐ ܕܫܩܠ ܠܟܠ ܚܕ ܐܪܥܐ، قطعة أرض. ܐܕܝܘܡ ܝܠܗ ܓܘ ܓܪܓܐ ܕܒܝܬ ܢܗܪܝܢ ܐܘܢ ܒܚܫܒܐ ܝܠܗ ܚܕ ܝܪܓܝ ܝܠܗ ܝܢ ܟܘܪܕܣܬܢ ܝܠܗ ܩܐܠܗ. ܒܐܡܪܐ ܝܢܐ ܩܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܓܘܡܥܝܬ̈ܐ ܕܗܕܝܪܐ ܝܠܗ ܡܢ ܩܝܘܡܘܬܐ ܕܚܕ ܝܪܓܝ ܝܢ ܡܕܒܪܢܐ ܒܪܙܢܝ، ܐܘܦ ܙܐ ܓܘ ܫܩܠܝܬ̈ܐ ܐܚܪ̈ܢܐ ܕresolution ܕܝܢܐ ܦܠܝܛܐ، ܙܘܥܐ تنازل ܥܒܝܕܐ ܝܠܗ ܡܢ ܪܒܐ ܦܨܘܠܝܬ̈ܐ ܕܐܝܬ ܗܘܐ ܠܗܘܢ ܦܝܕܐ ܩܐ ܐܘܡܬܢ ܠܝܘܬܪܢܐ ܕܩܘܪܕܝܐ. ܐܢ ܒܣܡܐ ܠܘܟ ܡܨܬ ܡܢܗܪܬ ܠܕܐܗܐ ܐܗܘܠ، ܐܢ ܐܝܬܢ ܚܕ ܡܢܕܝ. ܒܣܝܡܐ ܪܒܐ. ܐܦܢ ܕܠܐ ܡܘܕܝ ܠܘܟ ܐܡ resolution ܩܐ ܛܘܦܣܐ، ܐܚܢܝ تنازل ܕܟ ܡܨܬ ܡܝ ܩܐ ܛܘܦܣܐ ܕresolution؟ ܗܝܟ resolution ܠܐ ܝܠܗ. ܡܪܐ ܩܕ ܟܠܝܐ ܝܢܐ ܘܣܕܝܕܐ ܠcase ܕܩܘܪܕܝܐ، ܒܠܟܐ ܕܡܘܝܬܐ ܝܠܗ، ܝܥܢܝ، ܠܐ ܝܘܬܪܢܐ ܩܐ ܩܨܬ ܕܝܢ، ܦܝܕܐ ܩܐ ܩܘܪܕܝܐ، ܐܝܢܐ ܠܐ ܝܘܬܪܢܐ ܩܬܢ. ܝܥܢܝ ܐܢ ܐܝܬܢ ܚܕ case، please، ܡܢܗܪܝܬܘܢ ܩܐ ܕܐܗܐ ܥܠܡܐ، ܣܒܒ ܩܠܐ ܕܐܡܝܪܝ ܡܢܘܟ ܪܒܐ ܝܠܗ، ܘܐܢܝ ܕܠܐ ܝܢܐ ܫܡܝܥܐ ܫܡܥܝ ܠܗ ܡܢܘܟ. ܒܣܝܡܐ. ܒܣܝܡܐ ܪܒܝ. ܐܚܢܢ ܗܠܒܬ ܐܡܝܪܐ ܠܝ ܩܕܡ ܓܘ ܦܪܩܬܐ ܕܗܡܙܡܬܝ، ܬܪܝ ܡܠܬ̈ܐ ܒܚܝܐ ܝܢܐ ܓܘ ܚܕ ܐܬܪܐ، ܝܥܢܝ ܓܘ ܚܕ building ܒܚܝܐ ܝܢܐ ܬܪܝ ܫܒܒ̈ܐ، ܓܪܓ ܗܘܐ ܒܝܠܝܗܝ ܦܪܡܝܬܐ، ܝܥܢܝ ܒܝܠܝܗܝ ܗܘܝܐ ܐܝܟ ܕܐܡܪܝ ܚܕ ܓܘܪܝܫ ܕܗܘ ܐܚܪܢܐ. ܝܥܢܝ ܐܚܢܢ ܐܝܕܢ ܙܘܥܐ ܒܪܝܐ ܝܠܗ، ܗܘܡܢܚ ܓܘ ܕܐܘܐ ܐܬܪܐ ܒܚܝܐ ܝܢܐ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܬܠܢ ܟܘܬܫܐ ܡܘܕܠܐ، ܐܝܢܐ ܓܪܓ ܚܝܚ ܡܘܕܠܐ. ܗܘ ܟܘܬܫܐ ܕܝܢ ܓܪܓ ܫܪܚ ܠܗ ܒܐܘܪܚܐ ܕܩܢܘܢܐ ܝܢ ܒܐܘܪܚܐ ܕܫܠܡܐ. ܐܝ ܚܕ. ܓܗܐ ܚܕ ܡܢܕܝ ܝܠܗ ܓܘ ܬܫܥܝܬܐ ܕܐܘܡܬܢ، ܡܢ ܫܒܒ̈ܐ ܒܝܣܘܪܐ ܒܣܝܡܐ ܩܝܡܚ ܟܠܝ ܠܐܩܠܐ ܒܘܬ ܗܕܟ ܡܨܚ ܟܠܚ ܠܐܩܠܐ. ܒܘܬ ܗܕܟ ܡܨܚ ܙܘܥܐ ܦܝܫܚ ܩܘܒܠܐ ܓܘ حركة الوطنية ܚܠܦܬ عراقية ܘܚܪܬܐ ܟܫܒܒ̈ܐ. ܐܝ ܚܕ. ܩܕ ܐܕܝܘܡ ܒܠܟܐ ܕܐܢܝ ܚܫܒܢ ܚܕܟܡܐ racist، ܚܫܝܒܐ ܝܢܐ ܩܕ ܓܠܝܛܐ ܝܢܐ ܕܝܢܐ ܩܘܒܠܐ ܒܝܢ. ܬܪܝ ܗܡܙܘܡܐ ܗܠܒܬ، ܫܪܩܝܐ ܥܒܕܐ ܗܘܐ interview ܡܢܝ. ܐܡܪܐ ܚܕ ܡܢ ܕܐܢܝ ܪ̈ܫܢܐ ܕܥܕܬ̈ܐ ܐܡܪܐ ܠܗ ܐܚܬܘܟܘܢ ܠܐ ܝܬܘܢ ܦܠܚܐ ܨܦܝܝ ܐܝܟ NPA. ܐܡܪܝ ܝܠܗ election campaign ܐܚܟܝ ܪܒܐ ܓܠܕܐ ܫܘܪܝܐ ܠܗ. ܐܝܬ ܐܘܦ ܐܢ ܗܡܙܡܝܬ̈ܐ ܕܝܢܐ ܐܡܝܪܐ ܠܐܟܐ، ܩܐ ܙܘܥܐ ܗܕܟܐ، ܙܘܥܐ ܗܕܟܐ، election campaign ܝܠܗ ܕܪܩܘܒܠ ܙܘܥܐ. ܒܫܡܢ ܐܡܪܢ، ܚܕܟܡܐ ܐܢܫ̈ܐ ܠܚܡܝܐ ܝܚܠܝ ܗܘܘ ܠܗ ܒܦܨܕܘܬܐ ܕܪܩܘܒܠ ܙܘܥܐ ܟܣ ܩܘܪܕܝܐ. ܡܓܒܘܪ ܝܚܠܝ ܗܘܘ ܠܚܡܝܐ ܒܝܗ. ܐܝܢܐ ܗܝ ܥܕܢܐ ܕܐܚܢܢ ܟܠܝ ܠܗ ܐܟܠܝܬܐ، ܡܢ ܩܕܡ ܚܕ ܫܢܬܐ، ܝܥܢܝ ܚܕ ܐܪܒܥܐ ܫܢܬܐ ܕܥܒܪܐ، ܡܢ ܩܕܡ ܐܬܢ ܩܐ ܠܐܟܐ. ܗܠܒܬ، ܣܘ ܦܚܠ ܚܡܫܐ ܫܢܬܐ ܕܥܒܪܐ، ܗܝ ܥܕܢܐ ܗܘܐ ܠܗ ܗܝ ܟܘܬܫܐ ܒܝܠ ܣܠܝܡܢܝܐ ܠܐܪܒܝܠ ܓܘ ܦܪܠܡܢ، ܩܕ ܐܚܢܢ ܝܘܚ boycott 10 ܫܢ̈ܐ ܐܠܢ. Boycott ܐܡܐ ܩܐ ܐܡܐ. ܚܩܘܝܬܢ ܟܠܝܓܐ، excluded، ignored، ܐܡܐ ܩܐ ܐܡܐ، ܝܥܢܝ ܩܡܘ؟ ܣܒܒ ܠܐ ܝܘܚ ܒܚܫܐ ܒܕ ܦܘܠܝܛܝܩ، ܐܢ ܡܢܕܝܢ̈ܐ ܕܒܥܝ ܠܗܘܢ ܐܡܪܚ yes، ܗܠ ܗܕܝܐ ܠܐ ܐܡܪܚ yes. ܐܝ ܩܕܡܝܬܐ ܝܗܘܐ ܟܪܟܘܟ، ܐܝ ܬܪܝ ܕܫܬܝܢܐ، ܐܝ ܒܙܘܕܐ ܒܫܚܠܢܬܐ. ܫܒܘܩ ܡܢ ܕܐܝܐ ܚܪܝܒܐ ܝܢܐ ܝܣܘܪ̈ܢ ܒܘܬ ܚܛܪ ܐܪܥܬܐ ܕܡܠܬܢ، ܒܘܬ ܚܛܪ ܡܬܘܬ̈ܐ ܕܡܠܬܢ. ܩܕ ܐܢ ܐܢܫ̈ܐ ܕܝܗܘܘ ܓܘ power ܓܘ ܐܩܠܝܡܐ، ܗܠ ܐܕܝܘܡ ܝܢܐ ܐܡܪܚ ܓܢܝܒܐ، ܝܢ ܟܠܝܓܐ، ܝܢ ܚܝܠܐ ܚܩܘܝܬ̈ܐ ܕܐܢܫ̈ܐ ܕܝܢ، ܡܢ ܫܪܝ ܩܪܘܠܐ ܐܘܪܚܐ ܕܐܒܪܗܝܡ ܚܠܝܠ، ܘܗܠ ܕܝܢܐ ܥܒܘܪ ܡܢ ܚܪܝܪܝ ܘܒܝܬ ܐܣ ܘܕܪܒܢܕܘܟ ܘܗܢܪܘܟ ܘܓܪܣܘܠܐ. Okay؟ ܐܚܢܝ ܠܝܬ ܗܘܐ ܠܢ ܩܛܪܐ ܦܪܨܘܦܝܐ، ܐܝܢܐ ܩܛܪܐ ܝܗܘܐ ܐܢܝ ܩܕ ܠܝܬ ܗܘܐ سلطة القانون، rule of order، ܟܠ ܚܕ ܟܐ ܒܚܙܝܐ ܗܘܐ ܓܢܗ ܚܝܠܢܐ، ܐܝܐ ܐܪܥܐ ܒܙܒܛܐ، ܐܝܐ ܡܬܐ ܙܒܝܛܐ، ܘܚܘܫܒܝ ܝܠܗ. ܐܚܢܝ ܫܘܪܝܐ ܗܘ ܦܠܫܐ، ܡܢ ܦܝܫܚܒܘܪ ܒܙܘܕܐ ܘܩܪܘܠܐ ܫܘܠܛܢ̈ܐ ܗܠ ܗܕܝܐ. ܐܝܬ ܠܐ ܚܘܝܕܐ resolution ܡܢ ܐܬܐ ܠܗ ܚܕ ܐܢܫܐ nobody ܩܕ ܒܥܐ ܫܩܠ signature ܕܝܝ، ܡܢܝ ܝܠܗ ܐܘܢ ܩܕ ܐܢܐ ܡܪܐ signature ܕܝܝ ܡܢܗ. ܗܠܐ ܠܐ ܝܠܗ ܟܠܝܐ ܠܥܩܠܗ، ܗܠܐ ܠܝܬ ܠܗ ܚܕ، ܐܡܪܚ ܠܗ ܪܘܫܡܝܘܬܐ ܓܘ society، ܐܡܪܚ ܠܗ ܐܝܟ ܓܒܐ ܝܢ ܐܝܟ ܫܘܟܣܐ، ܛܘܟܣܐ. ܗܠܒܬ ܠܐ ܡܚܠ signature ܕܝܝ ܡܢܗ. ܐܝܢܐ action ܫܩܝܠܚ ܗܐ. ܩܡ ܟܪܝܒܐ ܝܠܗ ܫܒܒܐ ܡܢܝ، ܟܪܝܒܐ ܝܢܐ ܚܪܒܐ ܡܢܝ، ܡܢ ܦܝܫܚܒܘܪ ܬܐ ܗܠ ܐܕܝܘܡ. ܫܒܝܩܐ ܝܢܐ ܡܛܪ̈ܢܐ ܦܠܛܝ ܒܘܝܢܐ ܩܕ ܗܝܟ ܡܢܕܝ ܓܘ region ܠܝܬ، ܕܘܢܝܐ ܒܢܝܣܢܐ ܝܠܗ، ܐܚܟܝ ܝܘܢܕܡ ܟܢ ܗܡܙܘܡܐ ܝܠܗ. ܡܛܪ̈ܢܐ ܐܡ ܙܘܝܕܢܐ ܬܪܝ ܬܪܝ. ܩܕ ܠܝܬ ܕܐܟܐ ܐܚܟܝ ܝܠܗ propaganda ܕܪܩܘܒܠ ܕܝܢ ܡܢ ܝܘܢܕܡ ܟܢ. ܐܝܬ ܡܝܬܝ ܗܘܘ ܠܗܘܢ false witnessing، ܝܥܢܝ ܣܗܕܘܬܐ ܕܕܘܓܠܐ ܠواشنطن. ܩܕ ܝܗܒܝ ܗܘܘ ܣܗܕܘܬܐ ܕܕܘܓܠܐ ܕܪܩܘܒܠܢ. ܩܕ ܗܝܟ ܡܢܕܝ ܠܝܬ ܬܡܐ، ܬܘ ܕܘܢܝܐ ܒܢܝܣܢܐ ܝܠܗ. ܚܪܬܐ، ܐܝ ܚܪܬܐ، ܡܨܚ ܐܡܪܚ ܠܗ ܥܕܢܐ ܦܝܫܬܐ ܟܠܢ ܡܘܕܠܐ ܡܢ ܕܐܝܐ تجمع تنظيمات، ܟܠܢ ܟܠܝ ܠܢ ܡܘܕܠܐ، ܐܚܪܢܐ ܗܝܟ ܚܕ ܠܐ ܡܨܐ ܐܙܠ ܐܡܪ ܠܐ، ܝܘܢܕܡ ܟܢ ܝܠܗ ܡܘܕܠܐ ܟܠܝ ܠܢ. ܫܡܢ ܓܒܐ ܠܐ ܝܠܗ ܕܟܪܬܐ، ܬܝܒܝ ܫܩܠܐ، ܩܕ ܗܐ ܐܝܬܢ encroachment ܐܠܢ، ܐܝܬܢ ignore، ܐܝܬܢ exclude ܩܐ ܕܐܝܐ ܡܠܬ. ܡܢ ܒܬܪ ܗܕܟ ܫܘܪܝܬܐ ܝܠܗ، ܩܕ ܐܢ ܓܒܐ ܡܘܕܠܐ ܝܘܚ. ܐܝܢܐ ܓܘ ܦܠܫܐ ܦܪܝܫܐ ܡܘܕܠܐ، ܐܝ accent، لهجة ܕܝܢ، ܓܘ خطابة ܕܝܢ، ܓܘ ܗܡܙܡܬܐ ܕܝܢ ܦܪܝܫܐ. ܚܕ ܡܢܢ ܪܒܐ ܝܠܗ ܟܝ ܟܠܗ ܚܕ ܪܒܐ ܩܫܝܐ. ܙܘܥܐ ܗܘ ܒܘܫ ܩܫܝܐ ܟܠܗ ܠܗ. ܓܘ ܕܗܝ ܩܫܝܘܬܐ ܩܕ ܐܝܐ ܚܪܬܐ ܒܪܝ ܠܗ، ܕܢܐ ܠܗ، ܗܠܒܬ ܠܐ ܝܘܚ ܒܥܝܐ ܐܚܢܢ ܪܚܩܐ ܡܢܘܟܘܢ، ܪܩܕܚ ܪܫ ܒܪܝܢܬܐ ܕܐܘܡܬܢ. Invest ܥܒܕܚ ܠܗܘܢ ܒܪܝܢܐ ܕܐܘܡܬܢ ܩܐ ܓܢܒܪܐ. ܐܝܐ ܡܢܕܝ ܪܒܐ ܟܘܦܐ ܝܠܗ، ܪܚܩܐ ܡܢܘܟܘܢ. ܪܒܐ ܚܠܛܐ ܝܠܗ. ܚܕܟܡܐ ܓܘܪܒܢ ܥܒܕܝ ܠܗ ܗܘ ܡܢܕܝ. ܕܝܬ ܗܕܝܐ ܐܬܝ ܒܩܘܪܐ ܣܒܒ ܠܐܟܐ، ܝܥܢܝ بمناسبة ولا مناسبة ܒܫܡܥܝܚ. ܕܩܐ ܠܩܐ ܕܝܗ ܝܠܗ، ܙܘܥܐ، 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 ܙܘܥܐ. ܐܝܢܐ ܕܘܙܘܬܐ، ܘܡܪܐ ܝܢܐ ܦܠܛ ܠܗܘܢ demonstration 20 ܐܢܫ̈ܐ. 200,000 ܐܢܫ̈ܐ ܦܠܛ ܠܗܘܢ، 300,000 ܐܢܫ̈ܐ ܦܠܛ ܠܗܘܢ، ܫܒܒܝ ܓܘ ܐܪܒܝܠ ܐܚܟܝ ܗܪ ܛܪܦ ܢܬܐ ܠܐ ܡܚܝ ܠܗܘܢ، ܗܪ ܠܐ ܚܘܫܒܢܐ. 300,000 ܐܢܫ̈ܐ ܦܠܛ ܠܗܘܢ، ܚܕ ܚܫܐ ܠܐ ܗܘܐ ܕܘܟܐ. ܐܝܢܐ ܐܡܪܘ ܕܘܙ، ܟܠܝܬܐ ܕܝܠܗ ܗܘܝܐ ܝܢܐ ܐܘܡܬܢ، ܡܢ ܕܐܢܝ ܐܓܪ̈ܝܬܐ ܕܝܢܐ ܚܝܫܐ ܡܢ ܐܬܪܐ، ܘܡܢ ܕܐܢܝ ܟܬܝܒ̈ܬܐ ܒܝܠܢ ܒܝܠ ܕܐܢܝ ܪ̈ܫܢܐ ܕܐܬܪܐ ܐܩܠܝܡܐ، ܐܢܐ ܐܚܪ̈ܝܐ، ܩܕ ܗܘܐ ܠܗܘܢ bias، ܐܡܪܚ ܩܕ ܫܩܠ ܠܗ action ܟܐܦ ܡܣܥܘܕ. ܠܐ ܩܕ ܐܪܒܥܐ ܐܢܫ̈ܐ ܦܠܝܛܐ ܗܘܐ ܬܡܐ، 15 ܐܢܫ̈ܐ ܬܡܐ. 300,000 ܐܢܫ̈ܐ ܓܢܝܗܝ ܦܠܛ ܠܗܘܢ، ܩܛܠܐ ܒܪܝ ܠܗ، ܝܘܩܕܢܐ ܡܘܩܕ ܠܗܘܢ ܒܪܝ ܠܗ، ܗܝܟ ܗܠ ܠܐ ܬܚܡܢܐ ܒܝܗ. ܝܥܢܝ ܠܐ ܝܗܘܐ ܪܒܝ ܟܟܐ ܙܕܝܐ ܡܢ 20 ܐܢܫ̈ܐ ܦܠܝܛܐ ܠܗ ܡܢ ܕܐܝܟܐ. ܐܝܢܐ ܗܕܝܐ ܒܥܝ ܥܒܕܝ ܠܗ invest ܩܕ ܐܢܝ ܕܘܢܝܐ ܬܠܝܚܐ ܠܗܘܢ، ܡܘܩܝܡܐ ܠܗܘܢ ܕܐܢܝ ܐܪܒܥܐ Facebook، ܝܡ 20 ܐܢܫ̈ܐ ܦܠܝܛܐ ܚܕ ܫܘܦܐ. ܠܐ ܝܗܘܐ. ܐܝܢܐ ܗܐ، ܐܢ congressmanܝ̈ܐ ܝܘܡܐ ܕܝܢܐ ܟܬܝܒܐ ܪܒܐ ܡܥܒܕܢܘܬܐ ܐܝܬ ܗܘܐ. ܪܒܐ ܫܘܦܐ ܝܘܩܪܐ ܐܝܬ ܗܘܐ. ܘܫܒܘܩ ܡܢ ܕܐܗܐ، ܐܘܐ conference ܕواشنطن ܙܐ ܐܝܬ ܗܘܐ ܠܗ ܝܘܩܪܐ. ܐܝܬ ܥܕܢܐ ܛܠܒ ܠܢ ܡܢ ܟܟܐ ܘܫܡܥܝܠ ܟܬܒܐ، ܗܘܐ ܒܣܝܡܐ ܓܘ ܓܡܥܬܐ ܕܓܒ̈ܐ ܟܘܕܐ ܝܬܝܒܐ، ܟܟܐ ܡܣܥܘܕ ܗܠ ܗܡܙܡ ܠܢ ܒܘܬ ܕܐܢܝ encroachment، تجاوزات. ܟܟܐ ܡܣܥܘܕ ܙܐ ܟܬܒܐ ܕܟܟܐ ܝܘܢܬܢ ܡܢ ܬܪܝ ܝܘܡܢ̈ܐ ܡܛܐ ܠܗ ܩܬܝ. ܦܐ ܐܢܐ ܩܘܠܐ ܒܝܗܒܢ، ܐܝܐ ܐܢܐ ܩܘܕ ܟܠܗ ܦܝ ܓܢܝ. ܒܬܪ ܕܝܠܗ ܓܘ ܟܬܒܐ ܗܠܒܬ ܐܢܐ ܪܒܐ ܩܫܝܐ ܗܘܝܢ، ܒܚܛܪ ܕܐܡܪܢ ܚܒܪܐ. ܩܕ ܝܥܢܝ ܡܢܝ ܝܠܗ ܥܒܕܐ ܗܘ تجاوز، ܐܝܢܐ ܐܢܫ̈ܐ. ܐܝܢܐ ܚܝܠܢ̈ܐ ܓܘ region، ܓܘ منطقة. ܒܝܗܒܢ ܛܘܦܣܐ ܩܐ ܠܗ ܫܪܘܝܐ ܡܢ ܕܝܪܐ ܘܡܪܣܬܟ ܘܟܘܡܢ̈ܐ، ܘܒܐܬܝܐ ܝܘܢ ܒܒܝܕܐ، ܒܚܫܐ ܩܪܘܢ ܠܗ ܒܙܟܘ، ܒܐܬܝܐ ܝܘܢ ܟܫܟܐ ܘܠܐܬܢܠܐ، ܟܠܗ ܒܟܬܒܐ ܬܡܐ ܛܘܦܣܐ ܒܝܗܒܐ، ܚܪܬܐ مجمعات، ܡܢ ܣܪܣܢ، ܡܢ ܒܪܣܠ، ܟܘܪܟܒܢܐ، ܟܠܗ ܒܝܗܒܐ ܛܘܦܣܐ ܩܐ ܠܗ. ܐܝܐ ܚܕ، ܐܝܐ ܬܪܝ، ܐܝܐ ܬܠܬܐ، ܚܪܬܐ court ܕܝܘܟ ܫܩܠܬܐ ܠܩܛܥܬܐ ܠܐ ܝܠܗ ܒܚܫܐ ܚܒܪܐ ܕcourt، 93، ܩܡ 23 ܫܢ̈ܐ court ܕܐܡܪܝܟܐ ܫܩܠܬܐ ܠܗ قرار ܘܕ ܒܒܝܕܐ. ܘܡܢܝ ܝܠܗ ܡܪܐ ܕܐܪܥܐ ܒܒܝܕܐ؟ ܚܕ ܐܢܫܐ ܗܕܡܐ ܕܟܝܕܝ ܝܠܗ ܚܝܐ ܘܠܐ ܡܢܚ ܠܗ. Okay؟ ܐܝܢܐ ܗܪ ܗܝܟ ܚܕ ܠܐ ܢܩܒܠܐ، ܐܢܐ ܡܫܬܐܠܢ̈ܐ ܓܘܪ̈ܐ ܠܐ ܢܩܒܠܐ ܚܒܪܐ ܘقرار ܕcourt ܐܙܠ ܩܕܡܝܐ. ܐܝܬ ܟܟܐ ܡܣܥܘܕ ܝܗܒܠ ܩܐ ܠܗ، ܝܗܒܠ ܩܘܠܐ، ܘܡܓܕ ܦܠܛ ܠܗ ܚܒܪܐ ܕܝܗ. ܘܩܕܡܝܬܐ ܝܗܘܐ ܗܘ ܒܝܬܐ ܕܝܗܘܐ ܒܢܝܐ ܓܘ ܠܠܐ، ܫܘܕܪܐ ܠܗ ܫܘܒܪ، ܫܘܕܪܐ ܠܗ ܓܘܪ̈ܐ ܡܢ ܕܝܗ مسلحين، ܩܡ ܡܚܝ ܠܗ ܒܫܘܒܪ، ܩܡ ܬܠܚܝ ܠܗ. ܒܪܝ ܠܗ consequences ܗܕܝܐ، ܡܢܕܪܫ ܫܩܠ ܠܗ action. ܦܒܥܝܢ ܐܡܪܢ ܪܒܝ ܐܚܢܢ ܫܩܝܠܐ ܝܘܚ، ܐܚܟܝ ܚܕ ܡܢܕܝ ܐܡܪܢ ܠܘܟ، ܐܚܢܢ ܡܫܝܚܐ ܝܡܝܢܐ ܝܗܒܐ ܣܡܠܐ ܠܐ ܝܕܥܐ. ܐܢܐ ܐܢܫ̈ܐ ܗܠܐ ܟܘ ܡܢܕܝ ܠܐ ܥܒܝܕܐ، ܕܘܢܝܐ ܡܠܝܐ ܡܢ ܙܘܪܢܐ ܘܕܘܠܐ. ܐܝܓܗ ܝܠܗ ܗܘ ܡܢܕܝ ܥܒܕܬ ܠܗ. ܐܢܬ ܠܐ ܪܩܘܕ ܪܫ ܒܪܝܢܬܐ ܕܐܘܡܬܘܟ. ܐܢܐ ܒܪܝܢܐ ܕܐܘܡܬܘܟ ܝܠܗ، ܕܪ̈ܒܬܐ ܕܐܘܡܬܘܟ، ܠܐ ܪܩܕܬ ܪܫܐ، ܐܝܓܗ. ܝܥܢܝ ܠܐ ܝܠܗ ܟܠ ܡܢܕܝ ܙܥܘܪܐ ܥܒܕܬ ܠܗ ܥܒܕܬ ܠܗ ܒܘܡܒܐ. ܕܐܟܝ ܐܚܢܢ ܠܐ ܝܘܚ ܗܡܙܘܡܐ ܗܐ، ܒܠܟܐ ܓܠܛܐ ܥܒܕܚ. ܐܝܢܐ ܚܕ 40 ܐܢܫ̈ܐ ܡܢ leadership ܙܘܥܐ، ܐܢܐ ܚܒܪ̈ܢܐ ܕܐܡܪܐ ܝܢܐ ܩܡ ܚܕ ܝܪܚܐ ܕܘܢܝܐ ܠܐ ܩܬܝ. 15 ܒ7، 15 ܒ6 ܒܚܠܛܐ، ܟܬܝܒܐ ܡܢ ܟܟܐ ܡܣܥܘܕ. ܐܢܐ ܒܢܘܫܝ ܚܕ ܐܚܪܢܐ ܗܕܡܐ ܦܩܘܕܘܬܐ ܪܒܝ ܓܘܢܝ. ܩܕ ܐܝܕܢ ܟܬܝܒܐ ܩܐ ܟܠܗ ܦܩܘܕܘܬܐ ܐܬ ܚܒܪܝ ܠܗ، ܐܬ ܚܒܪܝ ܠܗ، ܟܟܐ ܡܣܥܘܕ ܐܬ ܚܛܠܒ ܠܗ. ܫܘܕܪܢ ܐܓܪܬܐ ܩܬܗ ܕܝܗ. ܐܝܓܗ ܫܘܕܪܢ ܐܓܪܬܐ ܩܬܗ ܕܝܗ، 16 ܒ7 ܩܪܝ ܠܗ ܓܡܥܬܐ. ܓܘ ܓܡܥܬܐ ܐܡܝܪܐ ܠܗ ܩܐ ܟܠܗ ܐܓܪܬܐ، ܐܡܝܪܐ ܐܓܪܬܐ ܝܘܢܬܢ ܟܢܐ ܡܛܝܬܐ ܝܠܗ ܩܬܝ ܬܪܝ ܝܘܡܢ̈ܐ. ܬܠܬܐ ܩܘܠܐ ܒܝܢ ܕܘܕܢܐ ܥܒܝܕܐ ܠܗ. ܦܪܡܢ ܥܒܝܕܐ ܠܗ ܪܒܝ ܗܡܙܡܬܐ ܝܐ ܐܡܝܪܘܢ ܓܘ ܡܢܕܪܫ ܓܘ media. ܠܫܢܐ ܓܪܡܐ ܠܝܬ ܠܗ، ܚܘܬ ܠܫܢܐ ܟܬܘܐ ܠܝܬ ܠܗ، ܗܡܙܡܝ ܟܬܘܐ ܐܠܗܐ ܦܚܠ ܠܗ. ܐܠܗܐ ܦܚܠ ܠܗ ܪܒܝ. ܗܠܒܬ ܠܐ ܬܘܡܐ ܠܝ ܪܒܝ، ܓܘ ܕܗܝ ܐܓܪܬܐ ܟܬܝܒܐ ܩܐ ܠܗ 58 ܡܬܘ̈ܬܐ ܐܝܬ ܠܝ. 58 ܫܘܦܢ̈ܐ ܐܝܬ ܠܝ ܐܘ ܡܢܕܝ. ܓܘ ܕܐܢܝ 58 ܒܠܟܐ ܚܕ ܫܒܥܐ ܬܡܢܝܐ ܡܢܝܗܝ ܝܠܗ occupation، 100%. ܝܠܗ ܓܘ، ܐܝܬ ܠܗ ܕܘܪܝܐ، ܐܝܬ ܠܗ ܟܡܣܢܐ، ܐܝܬ ܠܗ ܡܠܐ ܥܪܩ، ܐܝܬ ܠܗ ܫܘܦܢ̈ܐ، ܝܥܢܝ occupation، ܐܡܐ ܩܕܡܐ، ܡܬܐ. ܐܝܬ ܠܗ ܓܘ ܙܟܘ ܩܘܪܒܐ، ܬܦܝ ܙܟܘ. ܐܝܢܐ ܐܝܬ ܚܕܟܡܐ ܡܢܝܗܝ ܠܐ، ܫܩܝܬܐ ܕܡܬܐ 100 ܓܢܝܒܐ ܝܢܐ. ܚܕܟܡܐ ܠܐ، ܚܕ ܩܛܥܐ ܐܪܥܐ ܓܢܝܒܐ ܝܢܐ. ܝܥܢܝ ܠܐ ܝܢܐ ܟܠ ܚܕ 100. 58 locations، ܗܕܝܐ ܚܕ ܡܢܝܗܝ ܦܪܚ ܠܗ، ܐܘ ܒܝܬܐ ܐܚܪܢܐ. ܘܠܐ ܟܠ ܗܠܒܬ. ܐܕܝܘܡ ܐܝܬܠܢ ܟܬܪܐ ܬܟܢܘܠܘܓܝܐ. ܫܠܡܐ ܪܒܝ، ܚܕܘܬܐ ܚܙܚ ܡܢܕܪܫ ܫܝܟܓܘ. Actually، ܐܝܡܢ ܕܗܡܙܡ ܠܘܟ ܬܦܩܬܘܟ ܒܘܬ ܡܝܩܪܐ ܡܣܥܘܕ ܒܪܙܢܝ، ܐܡܝܪܗ ܠܝ ܩܐܠܘܟ ܐܢ ܐܝܬܠܘܟ ܚܕ ܡܢ options إنه ܐܡܝܪܗ ܩܐܠܘܟ، ܡܘܕܝ ܡܚܫܘܚܐ ܩܕ ܐܢܐ ܡܨܢ ܗܝܪܢܘܟ. ܕܘܙܘܬܐ ܩܬܝ ܒܚܠܛܐ ܗܝܪܢܘܟ. ܐܡܝܪܗ ܡܘܕܝ ܡܚܫܘܚܐ ܡܚ ܐܘܡܬܐ، ܟܐ ܝܘܚ ܫܒܥܐ ܓܒ̈ܐ. نعم، نعم. ܡܘܕܝ ܡܚܫܘܚܐ ܐܢܐ ܣܢܕܢܘܟ. نعم، ܒܚܠܛܐ ܪܒܝ، نعم، بالضبط. ܡܘܕܝ ܡܚܫܘܚܐ ܩܕ ܐܢܐ ܣܢܕܢܘܟ. ܬܚܡܘܢܐ ܒܬ ܚܕ solution ܩܐ ܕܐܗܐ ܕܫܬܐ ܕܢܝܢܘܐ ܪܒܝ. ܩܡܘ ܠܐ ܛܠܒܐ ܡܢܢ ܩܕ ܣܢܕܚ ܠܘܟܘܢ؟ ممكن إنه ܛܠܒܚ ܡܢ ܕܝܗ، ܗܘܐ ܠܢ ܚܕ region ܗܘܐ، ܬܢܚ ܠܗ Assyrian regional government or Mesopotamian regional government or ܐܝ ܫܡܐ ܕܐܡܪܚ ܠܗ. ܐܘ region، ܣܒܒ ܐܝܟ ܕܦܩܕ ܠܘܟ ܪܒܝ، ܪܒܐ ܗܘܐ Islamic identity or religion identity in general، ܘܗܕܐ ܝܠܗ obstruct the performance execution constitution ܕܝܠܗ ܓܘ دولة اتحادية، whether in KRG or federal government in Baghdad. فܐܚܢܢ ܛܠܒܚ ܗܘܐ ܠܗ KRG، ܐܡܪܚ ܗܘܐ constitution ܕܝܢ ܠܐ ܗܘܐ، ܠܐ ܡܬܪ ܓܘ ܕܝܗ religion identity. ܩܡܘ؟ ܩܕ ܘܟܠܢ، ܟܠ ܒܥܝܐ ܐܬܐ ܚܝܐ تحت constitution ܚܕܬܐ ܕܥܒܕܚ ܠܗ ܬܡܐ، ܟܠ ܒܥܝܐ ܚܝܐ. ܡܢ ܩܘܪܕܝܐ، ܡܢ ܥܪܒܝܐ، ܡܢ ܝܙܝܕܝ، ܡܢ ܟܠ ܚܕ، ܡܢ ܒܓܕܕ، ܟܠ ܒܥܝܐ professionals ܐܬܝ ܚܝܝ ܓܘ ܕܗܘ ܐܩܠܝܡܐ، he has، ܦܩܕ ܠܗ rule of order will prevail. ܘܚܝܐ ܗܘܐ security ܘܗܘܐ ܫܠܡܐ. طبعا ܪܒܝ، ܐܗܐ ܗܘܐ ܚܕ prototype، ܚܕ model ܩܐ ܟܠܗ عراق، ܘܐܢܝ ܨܦܝܝ ܝܠܗ ܩܐܠܢ. ܐܚܪܢܐ، ܐܕܝܐ ܡܘ ܗܘܐ competition ܒܬ ܝܢܐ ܩܐܠܝܢ ܓܘ ܐܬܪܐ. ܟܠ ܚܕ ܒܥܝܐ ܗܘܐ ܩܕܡܐ، ܐܘ ܩܕܡܝܐ. فܐܚܢܢ، ܚܕ ܬܪܓܡ ܕܝ ܪܒܝ، ܒܠܟܐ ܠܐ ܩܒܠܝ، ܐܝܢܐ ܓܪܒ ܚܕ ܡܢܕܝ ܣܒܒ ܐܚܢܢ ܕܥܬܝܕ ܕܝܢ ܠܐ ܗܘܝ ܐܚܟܝ محافظة ܘܟܠܐ. ܐܝܟ ܪܒܐ ܦܩܕܘ ܕܫܪܚ ܚܕ ܦܨܠܬܐ ܘܚܪܬܐ ܦܐܘܝ ܪܒܐ ܡܢܕܝܢ̈ܐ. ܐܝܢܐ ܐܢ ܫܪܚ ܐܢܝ ܓܘ ܕܐܢܝ أوضاع ܕܐܗܐ ܫܘܠܐ ܕܝܠܗ ܗܘܝܐ ܓܘ American administration، ܓܘ ܕܘܢܝܐ ܕܝܠܗ ܗܘܝܐ، ܘܫܢ ܪܒܐ ܐܝܬܢ سيمباثية ܩܐ ܕܐܗܐ ܡܠܬ ܕܝܢ، ܘ in general ܩܐ ܕܐܢܝ minorities ܕܝܠܗ ܓܘ عراق، ܛܝܠܐ ܒܣܝܡܐ ܪܒܐ. ܒܣܝܡܐ. ܪܒܝ، ܩܕܡܝܬܐ ܐܚܢܢ ܝܘܡ 2005 ܘܐܫܬܐ ܘܫܒܥܐ، ܥܕܢܐ ܛܠܒܢ ܗܘܐ ܩܕ university ܒܪܝܐ ܬܡܐ، ܠܝܬ ܗܘܐ ܠܝ building ܩܐ university ܡܬܢ ܓܘܗ. ܡܓܒܘܪ ܦܘܪܦܠ ܠܝ ܒܥܕܬܐ ܣܘܪܝܝܬܐ ܩܬܘܠܝܩܝܬܐ ܩܕ ܝܗܒܐ ܠܝ buildings، ܩܕ ܦܘܠܛ ܠܝ ܚܕ permission ܡܢ Higher Education Ministry ܩܕ university ܓܘ ܒܓܕܝܕܐ ܒܪܝܐ. ܕܐܟܝ ܝܥܢܝ infrastructure ܒܥܝܐ ܠܘܟ ܩܕܡܐ. ܠܝܬ ܠܘܟ ܩܕ. ܝܥܢܝ ܐܢܐ ܐܕܝܐ ܒܕ province، ܒܠܟܐ ܓܘ ܚܕ مدرسة ܗܘܝ governor ܕܝܝ. ܝܡܟܢ ܚܕ building ܠܐ ܚܫܚܬܐ. ܝܥܢܝ ܗܠܐ ܬܙܐ ܓܪܓ ܩܕܡܬܐ decision ܐܬܝܐ، ܡܬܬ ܠܗ ܐܝ infrastructure ܚܕ government، ܬܡܐ ܐܝܬ local province. ܚܒܪܘܟ ܩܕܡܝܐ ܝܠܗ ܪܒܐ constitutional، ܠܐ ܝܠܗ ܣܢܝܩܬܐ ܗܡܙܡܢ ܕܝܗ، ܣܒܒ ܓܘ constitution ܒܐܡܪܐ ܝܠܗ ܚܕ province ܝܢ ܒܘܫ ܙܘܕܐ ܡܨܝܐ ܦܝܫܐ region. ܐܢܐ ܡܢ ܩܕܡ ISIS ܐܬܝܐ ܠܐ ܙܘܕܐ ܡܨܪܝܐ ܡܢܐ ܣܝܩܢ ܛܠܒܢ ܓܘܪܐ ܕܝܙܝܕܝ̈ܐ، ܐܡܝܪܐ. ܐܡܝܪܐ ܕܘܠܡܝܐ ܒܒܐ ܫܝܚ ܕܝܗ. ܘܕܘܠܡܝܐ ܬܠܬܐ ministers, former minister، ܕܘܠܡܝܐ ܟܠܗ ܐܢܝ ܓܘܪ̈ܢܐ ܝܙܝܕܝ̈ܐ ܣܦܪܝ. ܐܝܬܘ ܐܢ ܐܝ ܡܚܙܘܢܐ ܩܐ ܩܕ ܡܪܢ ܩܐܠܗ ܡܘ ܥܒܕܚ. ܝܗܘܐ ܪܒܐ ܙܕܝܐ، ܪܒܐ ܡܪܐ ܠܐ ܡܨܢ ܐܢܐ ܫܩܠܢ ܩܛܥܬܐ ܚܪܬܐ ܒܝܬ ܡܕܚܠ ܒܪܬܐ. ܬܡܢ ܒܚܒܪܐ ܡܚܢܝ ܓܘ واشنطن ܒܪܘܢܗ، ܡܪܐ ܒܒܝ ܫܠܡܐ ܠܐ ܝܗܘܐ ܩܐܠܘܟ، ܟܘ ܡܢ ܬܚܡܘܢ ܕܐܬܝ ܡܢܘܟ. ܗܘ ܝܘܡ ܙܕܝܐ ܝܗܘܐ. ܐܝܢܐ ܒܡܚܢܝ ܓܘ DC، ܐܘܦ ܩܐ ܝܘܡܐ ܕܝܙܝܕܝ̈ܐ، ܠܐ ܗܠܒܬ ܠܐ ܓܘ ܕܗܝ ܓܡܥܬܐ ܦܘܠܝܛܝܩܝܬܐ، ܓܘ ܓܡܥܬܐ ܕܐܡܪܚ ܠܗ civil society، ܣܒܒ ܬܪܝ ܓܡܥܝ̈ܬܐ ܝܗܘܐ، ܚܕ ܝܗܘܐ 28، civil society، ܐܘ ܬܡܐ. ܐܝܢܐ ܓܘ ܕܗܝ ܐܚܪܬܐ ܠܝܬ ܠܗ، ܒܣ ܬܠܬܐ MP ܝܗܘܐ، ܗܕܟ. ܡܪܐ ܒܒܝ ܫܠܡܐ ܝܗܘܐ ܚܝܠܗ، ܡܪܐ ܠܗ ܟܘ ܛܠܒܬ ܐܢܬ ܟܘ ܡܬܘܬܐ ܐܚܢܝ ܗܙܪ ܡܢܘܟ. ܝܥܢܝ ܒܬܪ ܟܡܐ ܥܕܢܐ ܩܒܠ ܠܗ، ܩܕ ܐܢ ܬܚܡܢܝܬ̈ܐ، ܩܕ ܠܐܟܐ ܒܬ ܗܘܝܐ province، ܒܬ ܗܘܝܐ municipalities، ܒܬ ܗܘܝܐ ܗܕܟܐ، ܒܬ ܗܘܝܐ ܗܕܟܐ، ܒܙܕܥܐ ܝܗܘܐ. ܗܕܝܐ ܠܐ. ܠܐ ܓܪܫ ܠܗ ܒܙܕܥܐ، 10 ܝܘܡܢ̈ܐ ISIS ܩܡ ܫܩܠܐ ܠܗ ܡܢܗ. ܘܐܘ ܦܝܫ ܠܗ ܓܘ ܓܪܡܢ ܘܡܠܬܐ ܕܝܗ ܓܘ ܟܕܪܐ. ܗܝ ܕܐܟܝ. ܗܕܝܐ ܩܡ ܐܢܫܐ ܕܘܪ ܠܗ ܚܒܪܐ ܩܕ ܐܚܢܝ ܡܢܘܟ. Constitution ܒܐܡܪܐ ܝܠܗ ܚܕ province، ܒܘܫ ܙܘܕܐ ܒܬ ܗܘܝܐ governorate ܝܢ محافظة، ܡܨܝܐ ܦܝܫܐ region. ܬܗܘܝ ܠܗ council ܓܢܗ، ܬܗܘܝ ܠܗ برلمان ܓܢܗ، ܟܠ ܡܢܕܝ. ܐܝܐ، ܐܝܢܐ ܠܝܬ ܠܘܟ ܐܝ infrastructure ܩܐ محافظة ܗܕܝܐ ܝܠܗ، ܩܕ ܥܒܕܬ ܐܚܪܬܐ. ܦܓܪܓ ܐܬ step by step. ܐܝܓܗ ܕܐܚܢܢ ܫܡܐ ܡܘܬܒ ܠܢ Nineveh Plain، ܓܘ ܚܕ conference ܒܓܕܕ، racist ܥܪܒܝܐ ܫܘܬܠ ܠܗ ܐܠܝ. ܕܪܝ ܡܢ ܟܢܕܐ ܩܐ ܟܝܪܘ، ܐܝܬ ܗܘܐ ܠܢ ܡܘܬܒܐ، مؤتمر سلام، مصالحة ܦܚܠܬܐ. ܥܕܢܐ ܕspeech ܩܡ ܝܗܒܢ، ܕܟܪܝ ܫܡܐ ܕܢܝܢܘܐ plain، ܥܓܝܠܐ ܕܡܘܨܐ ܫܘܪܐ ܒܪܝܫܝ ܒܪܘܕܐ، شنو قصدك أستاذ؟ وين سهل نينوى؟ ܝܥܢܝ ܐܚܬܝ ܕܐܢܐ ܗܡܙܡܢ ܚܕ ܡܢܕܝ ܒܡܒܪ ܒܝܠܝ. ܐܡܪܝ ܡܘܕܝ ܝܘܚ، ܐܝܐ ܠܐ ܝܠܗ ܢܝܢܘܐ؟ ܐܡܪܝ ܕܐܟܝ، ܐܡܪܝ ܐܘ سهل نينوى تاريخي، ܒܝܬܐ ܒܝܬܐ. ܗܕܝܐ ܐܡܪܝܟܝܐ ܗܡܙܡ، ܐܢܓܠܣܝܐ ܗܡܙܡ، ܥܪܒܝܐ ܗܡܙܡ، racist ܗܡܙܡ، ܟܠܗ ܩܒܠܝ ܠܗ سهل نينوى، ܦܠܛ ܠܗ decision، 21 ܝܪܚܐ ܕ1، 2014. Nineveh province principally agreed. ܕܐܝ ܕܐܟܝ؟ مجلس وزراء بغداد. ܐܘ ܦܠܝܛ ܠܗ قرار. ܝܥܢܝ ܠܐ ܝܠܗ ܚܕܬܐ. ܠܐ ܡܢ ܟܟ مسعود ܛܠܒܢ ܠܗ. ܝܠܗ federal authority ܩܒܠܝ. ܟܟ مسعود ܕܚܠܒܓܐ ܡܢ ܒܓܕܕ ܛܠܝܒܐ ܠܗ. ܝܥܢܝ ܐܢܝ ܠܐ ܡܨܝ ܐܘܢ ܥܒܕ ܠܗ. ܐܝܢܐ ܒܓܕܕ ܐܡܪܐ ܝܠܗ ܐܘ ܕܥܒܕܝܬܘܢ ܠܗ ܛܠܒܝܬܘܢ ܠܗ ܒܣܢܕܢ ܠܗ. ܝܥܢܝ ܟܣ ܐܡܪܝܟܝ̈ܐ، ܝܥܢܝ ܒܓܕܕ، ܚܫܘܒܢܐ ܐܚܪܢܐ ܠܐ ܝܠܗ، ܝܥܢܝ authority ܟܣܠܝ. ܐܝܢܐ ܣܢܕܢܐ ܒܬ ܗܘܐ. ܝܥܢܝ ܒܥܝܐ ܝܗܒܠ ܠܝ confident ܗܘܢ ܐܢܐ مطمئن ܗܘܢ ܠܐ ܝܠܗ ܕܫܡܢ، ܠܐ ܝܠܗ ܕܪܩܘܒܠ ܗܕܟܐ. ܬܪܝ، ܐܝܟ ܕܐܡܝܪܝ ܩܐܠܘܟ، infrastructure ܠܝܬ ܠܢ، ܐܕܝܘܡ ܚܘܫ 16 ܚܕܬܐ ܚܪܬܐ. ܝܥܢܝ، ܚܕ ܓܗܐ ܐܬܐ ܠܝ ܠܐܟܐ ܠܐ ܡܛܝ ܠܝ ܣܬܘܟ، ܡܛܝ ܠܝ ܒܣ واشنطن ܕܪܝ. ܒܠܟܐ ܚܪܬܐ ܐܝܐ ܗܡܙܡܬܐ ܩܡ ܬܪܝ، ܬܠܬܐ ܐܪܒܥܐ. ܓܘ ܕܐܝܢ، ܐܘܐ قرار ܦܠܛ ܠܗ ܓܘ ܒܓܕܕ. ܐܬܐ ܠܝ ܓܗܐ ܫܩܠ ܬܠܝܦܘܢ ܨܪܚ ܡܟܘܢ ܕܝܗ ܐܚܘܢܐ رئيس برلمان أسامة. ܓܘܗ ܠܐ ܝܠܗ ܒܚܫܐ ܡܪܙܐ ܗܡܙܘܡܐ، ܗܡܙܘܡܐ ܝܠܗ ܡܪܥܝܐ ܟܠܗ ܡܢ ܘܪܐ ܪܣܝ ܘܠܐ ܡܟܢܐ. ܐܘܣܡܐ ܐܡܪ ܠܗ ܩܐ ܐܚܘܢܗ، ܦܪܩ ܠܗ ܐܬܐ ܠܗ ܐܠܝ، ܐܡܪܗ ܡܘܕܝ ܐܡܪܐ، ܐܚܢܝ ܩܡܬܐ ܥܒܕܚ ܠܗ ܟܠܗ ܢܝܢܘܐ ܚܕ region، ܦܝܫܐ region ܓܢܗ، ܘܚܪܬܐ ܩܕ ܩܛܥܚ ܠܗ ܬܠܬܐ محافظات. ܐܡܪܝ ܫܡܥܝ ܐܘ ܣܝܦ. ܥܒܕܬ ܠܗ ܩܡ ܥܕܢܐ، ܥܒܕܬ ܠܗ ܒܬܪ ܥܕܢܐ، ܐܢܐ ܒܥܝܢ legal status ܩܐ ܐܬܪܐ ܕܐܪܡܢ ܓܢܗ. ܐܝܢܐ ܒܠܟܐ ܕܐܘܦ ܐܢܬ ܡܪܐ ܕܫܡܥ ܠܗ ܟܬܠܗ Assyrian، ܚܕܟܐ ܙܚܡܬ ܝܠܗ ܢܝܢܘܐ ܝܠܗ ܢܝܢܘܐ. ܣܒܒ ܬܡܐ ܝܙܝܕܝܐ، ܝܠܗ ܥܪܒܝܐ، ܐܚܢܝ ܠܐ ܝܘܚ ܚܕܟܐ. ܐܢܐ 25% ܠܐ ܡܛܝܐ. ܗܕܝܐ ܒܠܟܐ ܐܘܦ 20% ܠܐ ܡܛܢ. ܒܪܢܫܐ ܝܠܗ. ܐܝܢܐ still ܝܠܗ ܕܫܬܐ ܕܢܝܢܘܐ province. ܐܘܚܕܢܐ ܕܫܬܐ ܕܢܝܢܘܐ. ܕܐܟܝ، ܝܥܢܝ ܐܝ ܫܡܐ ܬܫܥܝܬܢܝܐ ܝܠܗ. ܗܝܓܗ ܒܥܝܢ ܐܡܪܢ، ܝܠܗ ܒܐܬܝܐ. ܐܝܢܐ ܐܬܝܬܗ ܝܠܗ ܪܒܐ ܡܪܐ ܛܝܡܐ، ܘܓܪܓ ܡܣܡ ܚܒܪܐ، ܓܪܓ ܗܕܪ ܓܢܐ، ܓܪܓ ܗܘܐ ܚܐܨܪ ܩܬܗ، ܡܐܟ ܐܘܡܬܐ ܘܡܐܟ ܓܒ̈ܐ ܘܡܐܟ سياسياً، ܡܐܟ عسكرياً، ܡܐܟ ܟܠ ܡܢܕܝ. ܝܥܢܝ ܐܢܐ ܐܡܪܚ ܠܗ عوامل، ܐܢܐ elements and factors ܕܝܢܐ لازم ܓܪܓ ܗܘܐ ܚܕܝܪܐ ܐܠܗ. ܟܠܢ ܒܥܝܚ ܐܘܡܬܐ، ܟܠܢ ܒܥܝܚ ܐܬܘܪ، ܐܝܢܐ ܗܝܟ ܡܢܕܝ ܠܐ ܚܙܚ ܩܬܗ. ܚܕ uniform ܩܐ ܚܕ ܩܪܘܬܢܐ ܬܡܐ ܠܝܬ ܫܕܘܪܐ، ܝܢ ܐܢܐ ܠܝܢ ܫܕܘܪܐ، ܘܐܚܪܢܐ ܠܐ ܝܠܗ ܗܝܘܪܐ. ܕܐܟܝ ܙܘܥܐ ܠܝܬ ܠܗ، ܠܐ ܓܡܝܥܐ ܐܝܬ ܠܢ، ܠܐ business ܐܝܬ ܠܢ، ܠܐ ܟܘܡܢܝ ܐܝܬ ܠܢ، ܟܠܢ ܫܘܬ ܚܝܘܬ ܕܝܗ. ܦܬܟܠܬ ܣܢܕܢܐ ܗܘܐ ܡܢ ܐܘܡܬܢ ܩܐ ܕܗܘ ܫܘܠܐ. ܥܕܢܐ ܩܕ ܠܐ ܣܢܕܚ ܚܕ ܐܢܫܐ ܟܠ، ܠܐ ܣܢܕܚ. ܐܘ ܬܐ ܡܓܒܘܪ ܣܢܕ ܣܢܕܐ. ܐܡܪܝܟܝܐ message ܕܝܗ ܝܗܘܐ ܠܗ، 30 ܐܬܪ̈ܘܬܐ ܝܬܝܒܐ ܬܡܐ. United Nations ܬܡܐ ܝܬܝܒܐ. ܦܠܛܐ ܐܘܐ ܝܗܘܐ، ܐܢܐ ܡܠܬ̈ܐ ܓܪܓ ܚܝܝ ܓܘ ܐܪܥܐ ܕܓܢܝܗܝ، ܕܥܪܝ ܘܝܬܒܝ، ܗܘܐ ܠܗܘܢ ܚܕ autonomy ܓܘ ܕܗܝ region ܕܓܢܝܗܝ. ܐܝܘܐ decision ܕܝܗ. ܐܝ policy ܕܗܝ region ܟܐ ܕܐܢܐ ܡܠܬ̈ܐ. ܐܢܐ ܝܗܘܐ ܩܛܝܬܐ. ܐܢܐ ܩܛܝܬܐ ܝܢܐ ܠܐ ܝܢܐ ܕܐܡܪܝܟܐ ܐܚܟܝ. 30 ܐܬܪ̈ܘܬܐ. ܦܪܢܣܐ، ܓܪܡܢ، ܐܢܓܠܝܣ، ܟܠ ܬܡܐ. ܐܢܐ super power ܕܘܢܝܐ ܟܠ ܬܡܐ. ܐܘܦ ܝܘܢܝ̈ܐ ܬܡܐ. ܓܦܢܝ̈ܐ ܟܠܗ ܐܦ ܐܝ ܓܘ ܩܨܬܐ ܝܢ ܒܠܟܐ ܠܐ ܥܒܪܐ ܪܒܐ ܓܘ ܥܣܟܪ، ܐܝܢܐ ܒܙܘܙ̈ܐ ܐܝܬ ܠܗ ܙܘܙ̈ܐ ܪܒܐ، technology ܪܒܐ. United Nations ܗܠܒܬ ܬܡܐ. ܐܝܬ، ܝܥܢܝ ܒܥܝܢ ܐܡܪܢ ܐܢܐ ܒܐܬܝܐ ܝܢܐ، ܐܢܐ ܒܥܘܝܬ̈ܐ، ܝܠܗ ܚܕ ܣܒܪܐ ܚܕܬܐ ܩܬܢ. ܩܕ ܐܢ ܬܘܪܬܐ ܕܝܗܘܐ ܓܘܢ ܫܡܛܬܐ، ܐܕܝܐ ܓܪܓ ܗܘܐ بالعكس. ܐܝܬܠܢ ܣܒܪܐ ܓܘ ܝܪܚܐ ܕܒܐܬܝܐ ܝܢܐ ܫܘܠܐ ܕܒܐܬܝܐ. ܒܣܝܡܐ ܪܒܝ. ܡܘܒܝܢܐ ܓܘ ܠܒܗ ܛܪܛܘܡܐ ܝܠܗ ܡܢܝܗ. ܐܕܝܐ ܢܝܚܐ ܢܝܚܐ ܚܕ ܩܡ ܠܗ ܦܠܗ ܦܩܘ ܡܬܠܗ ܟܪܝܬܐ. ܐܢ ܒܣܡܐ ܠܘܟܘܢ ܒܣ ܡܪܒܝܬܘܢ ܐܝܕܘܟܘܢ، ܐܢ ܒܥܝܬܘܢ ܒܩܪܝܬܘܢ ܒܘܩܪܐ ܩܕ ܡܨܚ ܡܛܚ ܠܟܠܘܟܘܢ. ܪܒܝ ܦܚܬ. ܪܒܝ ܦܪܘܪ ܚܢܐ ܚܕܟܡܐ ܫܡܐ ܕܙܘܥܐ ܒܚܝܠܐ ܠܚܢܐ. ܐܢܫ̈ܐ ܒܬܪ ܡܢܘܟ ܠܐ ܝܠܗ ܒܫܡܥܐ. ܠܐ، ܐܢܐ ܠܐ. ܠܐ، ܠܐ ܒܥܝܢ. ܚܕܟܐ ܫܠܝܘܬܐ ܐܢ ܒܣܡܐ ܠܘܟܘܢ. ܡܪܘܐ ܠܗ ܐܢܐ ܓܘܪܢܐ ܢܝܪܐ ܙܘܥܐ ܠܐ ܡܨܐ ܠܝ ܕܚܝܐ. زين ܐܢܬ ܓܘ ܢܝܪܐ ܙܘܥܐ ܠܐ ܡܨܐ ܠܘܟ ܕܚܝܐ ܠܘܟ. ܐܝܢܐ ܕܐܟܝ ܨܚܝ ܓܘܠܝܟ ܡܝܫܝܓܢ ܡܢ ܩܘܪܕܝܐ. ܒܣ ܗܘܐ. ܒܣ ܗܘܐ ܪܒܝ. ܐܢܐ ܓܝܪܐ ܠܝ ܚܕ ܠܚܡܐ، ܟܠܘܟܘܢ ܒܝܕܥܝܐ ܝܬܘܢ ܐܝܬ ܗܘܐ ܬܡܐ ܚܕ environment ܐܚܪܬܐ ܦܪܝܫܬܐ. ܐܬܝ ܡܪܐ ܚܠܐ ܠܚܡܐ ܒܝܢ، ܐܚܢܢ ܗܘܐ ܠܢ ܚܒܪ̈ܘܬܐ ܝܢ ܫܠܡܐ ܒܪܐ ܠܗ ܒܝܠܢ ܒܝܠ region، 2015. ܐܢܫ̈ܐ ܐܚܪ̈ܢܐ ܒܕܠ ܡܐ ܒܚܕܝ ܟܪܒ ܠܗܘܢ. ܝܥܢܝ ܡܘ ܝܠܗ ܡܥܢܝܐ ܕܝܗ؟ ܐܚܢܢ ܠܐ ܒܥܝܚ ܠܗ ܚܕ ܡܢܕܝ، ܥܕܢܐ ܐܬܐ ܠܗ، ܒܥܝ ܕܝܦܝ ܠܗ ܐܝܕܐ ܕܟܟ ܡܣܥܘܕ ܐܘܢܝ مشكلة ܓܘ منطقة، ܐܚܢܢ ܒܝܕܥܝܐ ܝܘܚ ܦܠܫܐ ܒܕܪܝܐ، ܝܥܢܝ ܦܠܫܐ ܒܪܐ ܠܗ ܡܥܢܝܐ ܚܠܘܠܐ ܝܠܗ stability. ܐܢ ܚܠܘܠܐ ܐܝ ܡܠܬ ܛܘܦܣ ܠܗ. ܥܕܢܐ ܟܠܝ ܠܢ ܐܟܠܝܬܐ، ܠܐ ܚܫܬܐ ܡܚ ܐܢܝ ܚܫܬܐ ܡܢ ܕܗܝ ܦܬܐ ܣܠܝܡܢܝܐ. ܘܝܠܗ ܣܒܒ ܩܕ ܠܐ ܚܪܒܐ. ܐܝܐ ܩܢܝܬܐ ܕܐܘܡܬܢ ܝܠܗ ܝܢ ܩܢܝܬܐ ܕܓܒܐ ܝܠܗ؟ ܐܚܢܢ ܩܢܝܬܐ ܕܐܘܡܬܐ ܚܝܫܐ. ܐܝܢܐ ܩܨܐ ܣܚܝܬܐ ܓܘ ܓܒܐ، ܝܢ ܠܐ ܣܚܝܬܐ ܓܘ ܕܐܝܐ، ܝܢ ܕܐܟܝ ܐܢܐ ܡܢܕܝܢ̈ܐ ܚܒܪ̈ܢܐ ܐܡܝܩܪ̈ܐ ܠܐ ܝܢܐ ܕܘܙ. ܐܚܟܝ ܒܓܕܕ ܐܝܬ ܗܘܐ ܡܘܬܐ ܓܘܗ، ܐܪܒܝܠ ܝܗܘܐ ܠܚܡܐ ܫܚܝܢܐ. ܗܕܐ ܠܐ ܝܘܚ ܗܙܪ ܦܝܫܚ ܚܕܟܡܐ ܡܢ ܒܓܕܕ، ܐܪܒܝܠ ܒܘܫ ܠܚܡܐ ܫܚܝܢܐ ܝܗܘܐ، ܣܩ ܠܗ ܐܪܒܝܠ. ܓܘܪܒ ܠܗܘܢ ܓܪܫܝ ܝܘܢܢ ܡܟܢܐ، ܘܪܝܕܝ ܚܝܠܢܐ ܝܗܘܐ ܓܘ ܐܬܪܐ، ܩܡ ܙܐ ܡܫܬܚ ܠܗ ܘܪܝܕܝ ܝܘܢܢ ܡܟܢܐ. ܛܠܒ ܠܗܘܢ ܡܢܗ ܦܪܩܝ ܝܘܢܢ ܡܟܢܐ، ܠܐ ܗܘܐ ܠܗ. ܗܘܐ ܒܣܝܡܐ ܪܫܐ ܘܙܝܪ̈ܐ ܓܘ ܐܩܠܝܡܐ، ܩܡ ܐܢ ܓܘܢܩ̈ܐ ܐܡܝܪܗ ܐܢܐ ܢܘܒܪܐ ܘܦܫܝܡܢ. ܐܡܝܪܐ ܠܗ ܕܠܐ ܢܚܬܐ ܘܓܘܪܐ ܘܒܣܡܐ ܓܢܗ، ܗܘܐ ܒܣܝܡܐ. ܐܡܝܪܗ ܟܟܐ ܘܦܫܝܡܢ. ܐܝܓܗ ܐܚܪܢܐ ܡܨܝܠܗ ܣܚܝܠܐ، ܠܐ ܡܨܝܠܗ ܣܚܝܠܐ، ܝܗܘܐ interest. ܠܝܬ ܗܘܐ interest ܓܘ ܒܓܕܕ. ܪܒܐ ܒܫܝܢܐ ܪܒܝ. ܟܬܪ technology ܒشيكاغو. ܥܙܝܙܐ، ܐܠܗܐ ܩܘܝܐ ܝܠܘܟ ܪܒܝ. ܒܣܝܡܐ. ܫܝܢܐ ܐܬܝܬ، ܗܡܫܐ ܣܠܡܬܘܬܐ ܚܙܚ ܡܚܕܬܐ. ܪܒܝ، ܐܚܢܢ ܒܝܕܥܝܐ، ܐܝܬ ܗܘܐ ܠܢ NPU ܚܕܐ ܥܒܕܘܬܐ ܠܐܟܐ ܩܘܪܒܐ ܕܥܕܢܐ. ܝܥܢܝ ܡܓܕ، ܓܪܓ ܐܚܢܢ ܫܝܟܓܘ، ܓܪܓ ܟܠܢ ܗܝܪܚ ܗܘܐ، ܣܢܕܚ ܗܘܐ ܩܐ ܕܗܘ ܝܘܡܐ ܕNPU ܕܝܕܥܘܢ ܠܐܟܐ. ܗܠܒܬ ܐܚܢܢ ܒܫܡܥܐ ܝܘܚ ܩܕ ܐܝܬܢ ܐܪܒܥܐ ܩܪܒܬܢ̈ܐ ܓܘ ܐܬܪܐ، ܓܘ شمال. ܡܨܬ ܐܡܪܬ ܠܢ ܩܐ ܕܝܢ ܩܕ ܒܕܐܢܝ، ܡܘܕܝ ܡܨܚ ܩܕ ܗܝܪܚ ܡܘܕܝ ܩܕ ܠܐ ܗܘܝܐ ܚܕ ܓܗܐ ܒܝܢ ܐܝܟ ܣܝܡܝܠܐ ܕܝܠܗ ܒܝܢ. So، ܒܕܐܢܝ ܐܪܒܥܐ ܩܪܒܬܢ̈ܐ ܕܐܝܬܠܢ ܓܘ ܐܬܪܐ، please. ܙܚܡܬ ܪܒܐ. ܒܣܝܡܐ. ܐܝ ܩܕܡܝܬܐ، ܐܘ ܕܩܘܡ ܠܗ ܠܐܘܡܬܢ ܒܐܢܝ 12 ܫܢ̈ܐ 13، ܫܒܘܩ ܠܢ ܡܫܡܥ. ܠܐ ܝܢܐ ܒܫܒܩܐ ܫܡܥܬܐ. ܐܘ ܕܩܘܡ ܠܗ ܪܫ ܕܐܝܐ ܐܘܡܬܐ 13 ܫܢ̈ܐ ܝܠܗ 20 ܓܗ̈ܐ ܒܘܫ ܙܘܕܐ ܚܪܒܐ ܡܣܡܝܠܗ ܩܘܡ ܡܗܠܬܝ. ܣܡܝܠܗ ܩܝܡܐ ܚܘ 15، 20 ܐܠܦ̈ܐ ܐܢܫ̈ܐ ܟܠܗ ܚܫܠܗ ܚܒܘ. ܐܕܝܘܡ ܡܢ 300 ܐܠܦ̈ܐ ܙܘܕܐ ܚܫܠܗ ܕܘܢܝܐ. ܚܝܠܐ ܙܐ ܟܡܐ ܓܗ̈ܐ ܟܡܐ ܒܪܒܪ ܕܣܡܝܠܗ ܩܘܡ ܠܒܪܝܫܐ. ܐܝܐ ܚܕ. ܗܠܒܬ ܒܠܟܐ ܕܣܡܝܠܗ ܝܡܪܚ 3000 ܐܢܫ̈ܐ ܗܠ 4000 ܚܝܫܐ ܝܢܐ، ܐܢܝ ܒܕܐܝܐ 1500 ܚܝܫܐ ܝܢܐ، ܩܕ ܒܘܫ ܚܕܬܐ. ܐܝܢܐ ܐܘܡܬܐ ܝܘ ܫܠܝܚܐ ܝܢܐ ܡܢ ܒܓܕܕ، ܡܢ ܫܘܦܢ̈ܐ ܐܚܪ̈ܢܐ، ܕܫܬܐ ܕܢܝܢܘܐ ܘܗܪ ܐܘܦ ܓܘ ܣܪܣܢܓ ܘܛܘܪ̈ܢܐ ܘܒܪܘܪ ܘܣܝܒܝܐ ܙܟܘ. ܒܘܫ ܙܘܕܐ ܚܫܬܐ. ܗܕܝܐ ܐܝܐ ܡܫܩܠܐ ܦܪܩ ܠܗ. ܗܘ ܦܪܩ ܠܗ، ܝܥܢܝ civil war ܦܪܩ ܠܗ. ܦܝܫܐ ܝܠܗ ܐܝܐ داعش ܦܪܩܬܐ، ܕܐܟܝ ܣܙܓܪ ܩܕ ܓܘ ܕܐܝ ܕܫܬܐ ܕܢܝܢܘܐ. ܠܝܬ ܦܝܫܐ ܐܢܫܐ ܬܡܐ ܩܕ ܦܐܫ ܣܡܝܠܗ ܐܬܝܐ ܒܪܝܫܐ. ܦܝܫܐ ܝܠܗ ܕܐܟܝ ܩܕ ܚܙܚ ܠܗ ܒܘܫ ܨܦܝܝ ܗܘܝܐ. ܕܐܟܝ؟ ܘܠܐ ܝܠܗ ܒܚܝܠܐ ܕܐܠܦܐ ܐܢܫ̈ܐ. ܒܩܘܪܝ ܗܘܐ ܐܢܫ̈ܐ ܟܡܐ ܡܠܝܢܐ ܝܠܗ ܚܕ ܡܢ ܚܒܪ̈ܘܬܐ، ܒܩܘܪܝ ܟܡܐ ܩܪܒܬܢ̈ܐ ܡܠܝܢܐ. ܐܡܪܝ ܟܠܝܬܐ ܝܠܗ ܡܘ ܓܘ ܐܝܕܝ ܡܢ ܬܘܠ. ܒܠܟܐ 100 ܐܡܪܝܟܝܐ ܒܪܩܘܒܠ 2000 ܥܪܒܝܐ. ܣܒܒ ܡܘ ܐܢܝ ܐܝܬ technology، computer، ܒcomputer ܕܘܪܟܝ ܗܘܐ ܚܕ ܝܠܐ ܙܥܘܪܐ ܕܥܬܐ ܓܘ ܦܘܡܗ ܓܝܓܪܐ ܓܘ ܐܝܕܗ. ܒcomputer ܬܟ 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 ܡܚܝܐ ܒܘܡ ܒܘܡ ܫܡܝܐ. ܐܘܐ ܠܐ ܝܠܗ ܚܙܝܐ ܕܫܡܢ، ܠܐ ܕܫܡܢ ܚܙܝܐ. ܒܣ ܡܢ ܗܘܐ ܒܚܙܝܐ ܝܠܗ ܩܐ ܕܫܡܢ. ܗܕܝܐ ܐܝܐ ܝܠܗ ܦܠܫܐ. ܗܘܐ ܦܝܬܐ ܐܡܪܝܟܝܐ ܘܐܪܥܐ ܚܕ ܡܢܕܝ ܐܚܪܢܐ، ܗܠܒܬ ܐܪܥܐ ܓܘ ܪܒܐ ܪܢܓܐ. ܫܪܝ ܡܢ حشد شعبي ܘجيش ܘܦܫܡܪܓܐ ܘܐܚܪܢܐ. ܦܐ ܐܚܢܝ ܦܝܫܐ ܝܠܗ ܟܡܐ ܡܨܚ ܥܒܪܚ ܗܘܚ figure ܓܘ ܕܐܝ equation ܚܕܬܐ. ܐܝܐ ܩܪܝܬܐ ܕواشنطن ܝܗܘܐ ܒܝܗܘܐ message ܩܐ ܟܠܗ ܐܢܐ ܙܐ ܝܢܐ ܓܘ figure، ܝܢܐ figure، ܝܢܐ ܓܘ ܕܐܝ equation. ܐܚܢܢ ܠܝܬ ܠܢ ܐܢܐ ܐܠܦ̈ܐ ܕܐܢܫ̈ܐ ܩܕ ܦܠܫܚ، ܐܝܢܐ superpower ܕܘܢܝܐ ܘܐܢܐ coalition ܬܠܬܝ ܐܬܪ̈ܘܬܐ ܝܗܘܐ ܠܐܟܐ، ܝܗܒܠ ܠܗܘܢ message ܕܝܗ ܐܢܐ ܙܐ ܝܢܐ ܓܘ ܕܐܝ equation. ܝܥܢܝ ܚܕ ܐܢܫ̈ܐ ܕܝܢܐ ܬܡܐ ܐܝܬܠܗܘܢ ܐܠܦ̈ܐ، ܐܝܬܠܗܘܢ دبابات، ܡܣܝܡ ܒܠܐ. ܣܩܠܗ ܓܘܪܐ ܕܚܝܠܘ̈ܬܐ ܕجزيرة، ܫܩܝܠܐ ܠܗ، ܐܡܪܚ ܠܗ، ܒܫܝܪ. ܦܝܕܠܗ ܒܒܫܝܪ ܒܥܝܐ ܐܙܠ ܙܘܕܐ، ܐܡܝܪܗ ܩܬܗ stay there. ܟܠܝ ܬܡܐ، ܗܘܕܘܪ. ܐܡܝܪܗ ܠܐ، ܫܩܠܢ ܗܘ ܚܘܝܓܐ ܕܝܗ. ܐܡܝܪܗ ܒܟܠܐ ܕܝܢ ܡܚܚ ܠܘܟ ܡܢ ܗܘ. لواء ܘܚܝܠܘ̈ܬܐ، دبابات، مجبور ܟܘܟܒ ܠܗ ܪܫܗ، ܨܠܐ ܠܗ ܒܬ ܐܡܪ resign ܕܝܗ ܩܐ ܥܒܕܝ. ܥܒܕܝ ܠܐ ܫܒܩ ܠܗ ܐܙܠ ܒܝܬܐ، ܐܡܪܗ ܬܘ advisor. ܫܡܥ ܠܗ ܐܡܪܝ، ܒܥܝ ܐܙܠ ܗܘܐ ܐܚܪܢܐ، ܫܩܠ ܠܗ، ܐܝܬ ܗܘܐ ܠܗ tank، ܐܝܬ ܗܘܐ ܠܗ ܛܘܦ̈ܐ، ܐܝܬ ܗܘܐ ܠܗ ܟܠ. ܐܡܪܗ ܩܬܗ stay there. ܐܝܟܐ ܕܟܠܝ ܟܠܝ ܬܡܐ ܕܝܗ. ܠܐ ܡܚܪܒ ܠܗ ܫܘܠܐ plan ܕܝܗ. ܒܫܡܥܝܬ ܪܒܝ، مجبور ܙܝܕܝ ܟܠܝ ܠܗ ܘܟܪܒ ܠܗ، ܗܘ ܒܝܕܥܝܐ ܩܪܡ ܗܘܐ ܓܘ ܣܥܬ̈ܐ. ܣܒܒ ܠܝܬ ܚܝܠܐ ܟܠܝܐ ܩܡܝܬܗ. ܡܢ tank ܘܡܢ ܟܠ ܡܢܕܝ. ܐܢܝ ܐܡܪܗ ܒܟܠܬ ܐܝܟܐ ܕܝܘܬ. ܐܝܬ 1000 ܗܘܝ، 5000 ܗܘܝ، ܝܠܗ political decision ܩܕܡ ܗܘܝ ܓܝܣܐ. ܐܝܢܐ ܒܬܪ post داعش ܐܢܐ ܣܢܝܩܐ ܝܘܢ ܓܝܣܐ. ܠܐ ܗܘܝܐ ܡܬܐ ܠܐ ܗܘܝ ܠܗ 50، 100 ܓܘܪ̈ܐ ܗܘܝ مسلحين ܓܘܗ. ܩܐ ܓܢܒܐ ܝܢܐ، ܩܐ ܟܠ ܡܢܕܝ ܝܢܐ. ܩܕ ܝܕܥܝ ܕܠܐܟܐ ܚܝܠܐ ܠܐ ܡܨܐ ܟܝܬܐ. ܐܢܝ ܝܢܐ security، ܐܢܝ ܡܣܡܝ ܒܠܐ، ܐܢܝ ܐܡܪܝ ܗܕ ܐܡܪܝ ܠܗ. ܒܬܪ ISIS. ܘܐܕܝܠܗ ܐܕܝܐ ܗܘܝܐ ܗܘ battalion ܕܡܪܐ، ܕܝܠܗ paid، ܐܝܢܐ ܐܝܬ ܠܝ ܚܕ battalion ܬܪܝ ܠܐ ܝܠܗ paid. ܐܝܬ ܠܝ ܗܠܐ ܚܕ battalion ܐܚܪܢܐ ܕܥܒܕܢ ܫܒܘܩ ܡܢ ܕܐܢܝ، ܩܕ ܗܘܝ ܡܠܝܢܐ ܩܐ ܕܐܢܝ 12 ܫܘܦܢ̈ܐ ܕܫܬܝܢ̈ܐ، ܫܒܘܩ ܡܢ ܡܘܨܠ. ܚܕ 12 location ܐܝܬܠܢ. ܡܢ ܕܐܢܝ 12 location، ܟܠ ܕܘܟܬܐ ܐܝܬ ܠܗ ܒܝܪܚ 100، ܒܝܪܚ 50، ܣܘܪܬܐ ܒܝܪܚ 30 ܝܢܐ 20. ܩܕ ܐܬܝ ܕܡܟܝ ܐܢܫ̈ܐ، ܕܡܟܝ ܬܪ̈ܥܢܐ ܦܬܝܚ̈ܐ، ܠܐ ܙܒܢ. ܐܝܬ ܐܢܫ̈ܐ ܚܕ 30 ܐܢܫ̈ܐ ܠܐ ܕܡܟܝ، ܐܢ 30 ܐܢܫ̈ܐ ܝܢܐ ܢܛܘܪ̈ܐ ܩܡ ܬܪܥܝܗܝ، ܩܡ ܡܬܝܗܝ، ܩܡ ܟܠ ܡܢܕܝ. ܚܕ ܐܚܪܢܐ ܠܐ ܩܪܒܢ ܒܝܗ ܩܪܒܘܢܐ. ܣܒܒ ܠܐܟܐ ܐܝܬ ܚܝܠܐ. ܐܢ ܠܝܬܢ ܚܝܠܐ، ܗܝ ܥܕܢܐ ܥܪܒܘܟ ܡܨܘ ܓܢܘܢ، ܡܢܕܝ ܒܝܬܘܟ ܓܢܘܢ ܝܠܗ، ܒܠܟܐ kidnap ܥܒܕ ܐܢܫ̈ܐ، ܩܐ ܙܘܙܐ، ܐܝܟ ܕܝܢܐ ܥܒܝܕܐ. ܐܝܟ ܕܥܒܝܕ ܠܗܘܢ ܓܘ ܒܓܕܕ ܩܡ ܚܕ 10 ܝܘܡܢ̈ܐ. ܡܢ 21 ܒܝܪܚܐ ܗܠ 28 ܒܝܪܚܐ، kidnap ܡܣܟܢܐ، ܩܫܐ Adventist، ܒܠܟܐ ܚܕܟܡܐ ܡܢܘܟܘܢ ܝܕܥܝ ܠܗ، ܓܘܪܓ ܫܡܥܘܢ ܝܘܣܦ، ܕܫܒܬܝܐ. ܠܐ، ܗܠ ܩܕܡܬܐ ܠܐ ܝܕܥܚ ܐܫܬܐ ܝܘܡܢ̈ܐ. ܒܠܢ ܒܝܠ gangsters ܕܒܓܕܕ. ܚܡܫܐ ܝܘܡܢ̈ܐ ܝܘܡ ܕܐܫܬܐ ܪܘܦܝ ܝܘܡ ܩܛܥ. ܝܥܢܝ ܒܥܝ 300 ܕܘܠܪ̈ܐ، ܐܝ ܒܥܝ ܬܘܝܐ ܓܘ ܡܘܨܠ، ܬܘܝܐ ܓܘ ܕܫܬܐ، ܕܘܟܢ̈ܐ ܐܚܪ̈ܢܐ. ܟܐ ܟܘܚ ܚܫܐ، ܒܣ ܡܩܒܠ ܐܢܫ̈ܐ ܕܡܟܝ ܪܗܛ. ܩܕ ܗܝܟ ܐܢܫܐ ܐܚܪܢܐ ܠܐ ܐܬܝ ܓܢܗ، ܐܝܢܐ ܡܐ ܩܐ ܫܘܠܐ. ܩܐ ܒܘܬ ܚܒܪܝ ܪܒܝ، ܝܠܗ political decision before it's military or. ܐܚܢܢ ܐܝܬܠܢ ܐܕܝܐ ܟܡܐ ܐܬܪ̈ܢܝܐ، ܐܝܬܠܢ ܐܢܫ̈ܐ، جيش ܓܝܪ ܐܝܬܠܢ ܐܬܘܪܝܐ، ܐܝܬܠܢ ܐܪܒܥܐ جيش ܐܬܘܪܝܐ ܬܡܐ. ܐܢܐ ܦܪܡܝܬܐ ܝܘܢ ܐܪܒܥܐ جيش ܐܬܘܪܝܐ. ܐܢܐ ܐܝܐ ܦܪܡܝܬܐ ܒܥܝܢ، ܕܐܟܝ ܝܠܗ ܦܪܡܝܬܐ ܡܘܕܝ ܝܠܗ ܩܕ ܚܕ ܙܝܢܐ ܠܐ ܐܬܐ ܥܠܢ. ܐܢܐ ܒܚܫܒܢ ܩܕ ܠܝܬܠܢ communication ܡܘܕܝ ܝܠܗ ܦܪܡܝܬܐ، ܡܘܕܝ ܝܠܗ ܡܢ ܕܐܢܝ ܩܘܬܢ̈ܐ ܐܬܘܪ̈ܝܐ ܕܝܢܐ ܬܡܐ ܡܪܚ defense ܘܐܢܐ ܩܐ ܡܬܘ̈ܬܢ. So ܕܐܟܝ ܐܚܢܢ ܝܘܚ ܒܫܩܠܐ ܡܢ، please. ܐܢ ܚܝܠܘ̈ܬܐ ܕܝܢܐ ܪܒܐ ܪܒܐ ܡܢܝܢܐ ܘܓܟܐ ܘܙܝܢܐ ܝܢܐ ܬܪܝ، ܝܥܢܝ ܒܘܫ أساسي، ܐܝܬܢ ܗܠܒܬ ܚܕ group ܬܠܬܐ ܐܝܬܢ، ܐܝܢܐ ܡܘܕܟܪܘܟ ܫܡܐ ܩܕ ܬܡܛܐ ܐܝܟܐ ܝܢܐ. ܒmicroscope ܡܫܟܚܢ ܦܚܠܬܐ ܐܢܫ̈ܐ ܓܪܓ ܠܐ ܕܓܠ ܩܐ ܡܠܬܐ. ܠܐ ܝܠܗ ܓܝܣܐ. 10 ܐܢܫ̈ܐ ܠܐ ܐܡܪ ܐܢܫ̈ܐ جيش. 20 ܐܢܫ̈ܐ ܠܐ ܐܡܪ ܐܢܫ̈ܐ جيش. ܐܢ ܢܛܘܪ̈ܐ ܦܪܨܘܦܝ̈ܐ ܚܕ ܐܢܫܐ. ܕܐܝ ܕܐܟܝ، ܕܓܪܒܘܬܘܟ ܪܒܐ. ܐܕܝܐ ܐܢܐ ܩܕܡܬܐ ܚܕܟܡܐ ܚܒܪ̈ܘܬܐ ܡܝܩܪ̈ܐ ܒܘܩܪܗܘܢ ܚܕ ܕܗܘ ܒܘܩܪܐ ܕܝܘܟ. ܐܢ ܝܢܐ ܚܝܠܘ̈ܬܐ ܕܘܙ، ܠܐ ܩܕ ܝܢܐ exaggerate، جيوش، ܐܝܬܠܢ جيوش. جيش ܗܘܐ ܚܝܠܐ ܕܗܘܐ، ܚܝܠܐ ܕܡܝܐ، ܚܝܠܐ ܕܬܢܟ̈ܐ، ܚܝܠܐ ܕܗܕܟܐ، ܐܢ ܐܢܫ̈ܐ ܕܠܐ ܗܘܐ ܟܠܫܢܟܘܦ، ܢܛܘܪ̈ܐ ܝܢܐ. ܚܕܟܡܐ ܢܛܘܪ̈ܐ، ܠܐ ܝܢܐ جيش. ܗܝܟܐ، ܬܪܝ ܡܢ ܒܬܪ ISIS ܐܝܕܢ ܨܠܚ ܒܕܐܢܝ ܡܬܘ̈ܬܐ، ܐܝܟܐ ܕܗܘܐ coordination. ܬܪܝ ܐܚܢܢ ܓܢܢ ܠܐ ܝܘܚ ܩܘܒܠܐ ܩܕ ܗܘܚ biased، ܕܐ ܓܒܐ ܝܢ ܠܐ ܓܒܐ، ܩܕ ܠܐ ܗܘܚ ܣܗܡܐ ܡܢ ܕܐܗܐ ܟܬܪܐ. ܗܪ ܚܒܪ̈ܘܬܢ ܙܐ ܓܪܓ ܐܬܝ ܠܕܗܝ ܐܘܪܚܐ. ܠܐ ܦܝܫܝ ܡܘܦܠܚܐ ܕܪܩܘܒܠ ܕܐܘܐ ܡܢ ܕܐܘܐ ܐܚܪܢܐ، ܩܕ ܚܪܬܐ ܡܠܬܘܟ ܠܐ ܦܝܫܐ victim. ܕܐܝ ܕܐܟܝ؟ ܐܚܢܢ ܡܘܕܝ ܝܘܚ رسمي ܩܐ ܫܘܠܐ. Please keep side. Keep side. Don't push me to the problem. ܡܒܝܢܬܐ ܒܘܩܪܐ ܟܬܝܒܐ. ܪܒܝ، ܩܕܡܝܐ ܝܠܗ ܐܚܪܢܐ بعدين. Okay, okay. ܪܒܝ ܫܠܡܐ ܥܠܘܟܘܢ. ܪܒܝ، ܐܝܬ ܪܒܐ ܡܢ ܒܢܝ̈ ܐܘܡܬܢ ܚܝܢܐ ܕܫܝܟܓܘ، ممكن ܬܒܝܠ ܟܠܗ، ܒܐܬܝܐ ܝܢܐ ܒܩܒܠܐ ܩܕ ܒܬܘ̈ܬܐ ܦܝܫܐ ܝܢܐ ܙܘܒܛܢܐ. ܐܝܬܢ ܚܕܐ ܐܘܪܚܐ ܩܕ ܐܢܝ ܒܬ̈ܐ ܦܝܫܝ ܚܘܪܪܐ؟ ܒܣܝܡܐ. ܒܣܝܡܐ. ܕܘܙܘܬܐ، ܡܢ ܒܬܪ 2003، militia، ܐܢܐ ܐܢܫ̈ܐ insurgent، ܬܢܘ ܡܪ ܟܟ̈ܐ group ܙܝܕ ܠܗܘܢ. Rule of law ܒܨܪܐ. سلطة قانون ܪܒܐ ܙܒܘܢ ܝܠܗ. ܡܠܬܢ ܡܢ 90 ܫܘܪܝ ܠܗ علاقة، ܡܢ ܕܗܘ ܝܘܡܐ ܕܩܢܘܢܐ ܦܠܝܛ ܠܗ، ܡܘܬܒ ܠܗ الله أكبر ܓܘ flag، ܐܢܐ ܝܡܢܐ الحملة الريائية الإيمانية، أو الإيمانية الريائية. ܝܥܢܝ ܗܝܡܢܘܬܐ ܕܕܘܓܠܐ. ܩܡܘܕܝ ܕܘܓܠܐ؟ ܣܒܒ قصر صدام ܐܝܓܗ ܢܦܠ ܠܗ ܘܦܪܩ ܠܗ، ܒܐܠܦ̈ܐ ܕܛܢ̈ܐ whisky ܕܡܦܠ ܒܙܘܕܐ ܐܝܬ ܗܘܐ ܠܗ. ܕܡܦܠ ܓܘ قصر صدام ܝܗܘܐ. ܐܝܬ ܡܘܕܝ إيمانية ܘܐܢܐ ܕܡܦܠ ܡܘܕܝ ܥܒܕܝ ܒܠܬܘܬܘܟ. ܡܢ ܕܗܘ ܝܘܡܐ ܡܘܟܠܝ ܠܗܘܢ ܫܬܝܬܐ، liquor، ܓܘ restaurant ܕܝܢ، ܓܘ casino، ܓܘ hotels، ܡܠܬ ܕܝܢ ܢܝܚܐ ܢܝܚܐ job opportunity ܒܨܪܐ. ܣܒܒ ܠܐ ܡܨܢ ܥܒܕܢ compete ܐܢܐ ܡܢ ܚܕ ܥܪܒܝܐ مليونير، ܐܢܐ ܡܣܟܢܐ، ܐܢܐ ܒܕܗܝ ܫܬܝܬܐ ܝܬܝ ܗܘܐ ܟܣܠܝ، ܗܕܝܐ ܫܬܝܬܐ ܦܪܩ ܠܗ، ܐܝ restaurant ܕܗܘ ܥܪܒܝܐ ܒܣ ܛܥܡ ܒܝ. ܡܠܬܝ ܫܘܪܝ ܠܗ ܒܐܠܦ̈ܐ ܦܠܛܐ، ܥܕܢܐ ܕ92، 93. ܗܡ ܒܙܕܥܝܐ ܡܢ ܦܠܫ̈ܐ، ܗܡ ܒܙܕܥܝܐ ܡܢ ܚܝܘܬܐ، ܚܝܘܬܐ، ܒܙܕܥܝܐ ܡܢ ܕܥܬܝܕ ܠܐ ܝܠܗ ܒܝܕܥܝܐ ܡܘ ܒܪܐ. ܡܐܐ ܕܐܠܦ̈ܐ ܦܠܛ ܠܗܘܢ. ܝܥܢܝ ܒܘܩܪܐ ܕܒܬܘ̈ܬܐ، ܦܠܛܐ ܝܢܐ ܩܐ ܠܒܢܢ، ܩܐ ܥܡܢ، ܒܚܫܒܐ ܝܢܐ ܚܕ ܫܢܬܐ ܒܕܝܪܐ. ܚܪܬܐ ܒܟܟܚܐ ܝܢܐ ܡܪܝܚ ܡܚܕܟܐ، ܪܚܡܐ ܕܡܪܝܐ ܐܝܡܢ ܘܪܕ ܚܕ ܡܛܝܐ ܠ6 ܒܢܝܣܢܐ. ܒܐܬܝܐ ܩܐ ܫܝܟܓܘ، ܒܐܬܝܐ ܫܦܘܢܐ ܒܝܬܝ ܦܝܫܐ ܬܡܐ. ܗܝܟ ܐܢܫܐ ܓܘܗ ܠܝܬ، ܐܘ ܕܝܠܗ ܡܘܬܒܐ ܓܘܗ ܗܘ ܡܨܝ ܚܫ ܠܗ. ܝܥܢܝ ܝܗܘܐ وكالة ܩܐ ܚܕ ܩܕ ܗܘ ܡܨܝ ܒܪܐ، ܗܘ وكالة ܝܗܘܐ وكالة ܩܐ ܐܚܪܢܐ. ܗܘ ܐܚܪܢܐ ܦܝܫ ܙܘܝܢ ܙܘܒܢܐ، ܐܚܟܝ ܣܪܩܘܦܠܝܐ ܫܩܝܠܐ 10,000، 20,000 ܕܘܠܪ̈ܐ ܘܚܝܫܐ. ܒܝܬܐ ܕ1 ܡܠܝܘܢ ܕܘܠܪ̈ܐ، ܝܢ ܦܠܓܐ ܡܠܝܘܢ، ܫܩܝܠܐ 20,000 ܕܘܠܪ̈ܐ ܚܕ ܩܕ ܣܦܪܐ. ܘܚܝܫܐ. ܒܝܬܐ ܗܘ ܩܘܪܕܝܐ ܝܢ ܥܪܒܝܐ ܦܚܠܬܐ، ܚܝܫܐ ܝܠܗ ܥܒܝܕܐ fake papers، ܥܒܝܕܐ ܒܫܡܐ ܕܓܢܗ. ܐܚܢܝ ܒܪ 10 ܫܢ̈ܐ ܒܪܝܫܐ ܚܕ fake ܥܒܝܕܐ ܝܠܗ. ܝܥܢܝ ܐܝܬܠܢ cases ܘcases ܪܒܐ ܦܪ̈ܝܫܐ ܦܪ̈ܝܫܐ. ܝܘܡܐܝܬ ܐܪܒܥܐ، ܚܡܫܐ، ܐܫܬܐ ܡܢ ܕܐܢܝ cases. ܝܘܡܐܝܬ. ܡܢ San Diego، ܡܢ California، ܡܢ Michigan، ܡܢ Europe، ܡܢ ܐܡܪܝܟܐ، ܡܢ ܟܢܕܐ، ܐܘܣܬܪܠܝܐ. ܝܘܡܐܝܬ. ܐܢܐ ܙܝܕ ܠܗܘܢ. ܐܝܬ ܟܠ ܝܘܡ ܦܠܫܐ ܕܝܢ ܡܢ ܐܡܪܚ ܠܗ العمليات بغداد ܐܡܪܝ ܠܗ، Baghdad Operation ܟܡܢ. ܡܘܕܝ ܝܠܗ؟ ܕܪܩܘܒܠ ܕܐܢܝ ܓܢܒ̈ܐ. ܗܪ ܐܝ kidnap ܕܐܘܐ ܩܫܐ ܫܒܬܝܐ ܝܗܘܐ ܚܕ ܡܢ ܩܨܬ̈ܐ ܐܝ. ܚܕ 20 ܘܟܡܐ ܫܢ̈ܐ ܦܠܝܛܐ ܝܠܗ، ܒܝܬܗ ܕܒܝܚܐ ܝܠܗ ܩܐ ܥܕܬܐ ܕܫܒܬܝ̈ܐ. ܥܕܢܐ ܕܝܕܥ ܠܗ ܩܕ ܚܕ ܡܫܬܡܢܐ ܝܬܝܒܐ ܝܠܗ ܓܘܗ، ܐܬܐ ܠܗ ܐܠܗ. ܟܬܒܐ ܪܐܝ ܠܗ ܗܘܐ ܩܕ Baghdad Command، Operation Command. Baghdad Operation Command ܟܬܒܐ ܓܠܕܐ order ܩܐ federal police، ܦܘܫܘܢ ܦܠܛܘܢ ܠܗ. ܚܫܐ ܠܗ ܩܕ ܦܠܛ ܠܗ، ܐܡܪܐ ܐܢܐ ܘܬܠܬܐ ܒܢܘܢ̈ܝ، ܟܠܗ ܡܟܟ̈ܐ. ܐܪܒܥܐ ܦܘܢܕ̈ܐ ܩܛܠܝܬܘܢ ܐܝܓܗ ܦܠܛܐ، ܚܘܫ ܓܘܓ ܡܚ. ܟܡܪܐ ܠܗ. ܘܦܝܫܬܐ ܩܨܬ ܕمافيا ܘgangsters. مخابرات العراقية، National Security Intelligence Service، ܘHomeland Security، ومكافحة Anti-Crime Police، ܘܙܘܥܐ. ܐܪܒܥܐ ܦܘܢܕ̈ܐ، ܩܘܪܒܐ ܕ10 ܐܬܡܘܒܝܠ̈ܐ، ܬܡܢܝܐ ܐܬܡܘܒܝܠ̈ܐ، 10 ܐܬܡܘܒܝܠ̈ܐ، 50، 60 ܐܢܫ̈ܐ ܦܠܝܛܐ ܩܕ ܕܒܩ ܐܝ gang. ܓܫܘܩ ܐܢܝ ܙܝܕ ܠܗܘܢ ܬܡܢܝܐ ܐܬܡܘܒܝܠ̈ܐ. ܐܢܝ ܙܐ ܫܒܥܐ ܬܡܢܝܐ ܐܬܡܘܒܝܠ̈ܐ. ܐܚܢܝ maneuver ܥܒܕܐ، ܐܢܝ ܥܒܕܐ maneuver. ܗܕܝ ܟܡܐ ܐܢܫ̈ܐ ܒܢܦܠܝ ܠܝܛܐ. ܐܢ ܒܪܝ ܠܗ ܩܬܠܐ ܡܘܕܪ. ܦܐ ܐܝܬ ܗܕܟܐ حالات، ܐܝܬ ܟܠܕܢ ܘܐܚܢܢ ܙܐ pressure ܡܘܬܒ ܪܒܐ، ܦܠܝܛ ܠܗ order ܡܢ Prime Minister، Council of Ministers، ܩܕ ܗܝܟ ܒܝܬܐ ܠܐ ܦܐܫ ܫܘܚܠܦܐ ܡܢ ܫܡܐ ܕܣܘܪܝܐ ܩܐ ܡܫܠܡܢܐ ܩܐ ܚܕ ܐܚܪܢܐ، ܐܠܐ ܪܫܐ ܕܥܕܬܐ ܦܛܪܝܪܟܝܐ، ܝܢ ܚܕ MP، ܝܗܒܠ witness ܩܕ ܐܘܐ ܫܘܠܐ ܝܠܗ. ܝܥܢܝ ܕܘܙ، ܠܐ ܝܠܗ fake. ܩܕ ܩܒܠܝ ܠܗ registration administration ܝܠܗ تسجيل عقاري، property registration. ܐܝ ܩܒܠܐ ܠܗ ܓܪܓ ܚܕ MP ܥܒܕ sign مسؤولية ܕܝܗ. ܡܓܒܘܪ ܕܝ ܬܠܬܐ ܐܢܐ ܡܬܢ office ܕܝܝ، ܚܕ ܝܠܗ secretary، ܚܕ ܝܠܗ follow up papers official ܐܙܠ ܐܬܐ، ܚܕ ܝܠܗ lawyer ܬܢܚ ܠܗ ܩܢܘܢܝܐ، ܩܕ ܓܫܩ ܚܙܐ ܕܘܙ ܝܢܐ ܕܓܒܘܪ ܝܢܐ paper، ܚܪܬܐ ܡܓܒܘܪ secretary ܦܬܚܝ ܗܡ TV، ܗܡܙܡܬܐ ܡܢ ܡܪ̈ܘܬܐ، ܗܘܠܗ 100 ܐܢܫܐ، ܫܒܥܐ ܒܢܘܢ̈ܐ ܐܝܬܠܗ، ܚܕ ܟܢܕܐ ܝܠܗ، ܚܕ ܐܘܣܬܪܠܝܐ، ܚܕ ܓܘ ܐܡܪܝܟܐ ܝܠܗ، ܗܕܟܐ ܒܘܪܒܙܐ، ܚܕ ܒܚܕ ܐܢܐ ܘܪܩܐ ܓܫܩܐ ܠܗ. ܚܙܐ ܫܟܠܐ ܕܐܝܐ وكالة، ܐܡܪܚ ܠܗ ܐܝܐ وكالة ܝܗܘܐ authority. ܚܙܐ ܐܘ ܐܢܫܐ ܝܠܗ ܝܢ ܠܐ، ܐܢ ܐܝܐ ܢܩܒܐ ܝܠܗ ܝܢ ܠܐ. ܚܙܐ ܐܚܘܢܐ ܥܠ ܕܘܝ ܐܚܘܢܐ ܝܠܗ ܝܢ ܠܐ. ܐܝܓܗ ܐܘ ܡܪܐ ܕܪܝܫܐ ܓܘܪܐ ܕܝ ܐܘܐ. ܩܕ ܣܘܪܝܐ ܙܘܒܢܐ ܝܠܗ ܒܝܬܐ، ܫܩܝܠܐ ܝܠܗ 50 ܝܘܡܐ ܡܢ ܗܩܐ، ܝܢ 40 ܝܘܡܐ، ܝܢ 60 ܝܘܡܐ، ܘܚܝܫܐ. ܦܝܫܐ ܝܢܐ ܬܡܐ ܚܕ 200,000 ܕܘܠܪ̈ܐ، ܝܢ 150,000 ܦܝܫܐ ܝܢܐ. ܐܘܐ ܡܫܠܡܢܐ ܠܐ ܝܗܒܠ، ܒܝܬܐ ܦܐܫ ܫܡܐ ܚܪܬܐ. ܘregistration ܠܐ ܩܒܠܐ register ܕܐ. ܐܠܐ NPR ܗܘܐ sign. ܐܝܬ ܐܚܢܢ ܡܓܒܘܪ ܐܝܐ process ܟܠܗ ܕܥܒܪܐ، ܩܕ ܚܙܚ ܗܘ ܙܒܘܢܐ ܝܠܗ، ܩܕ ܗܘ ܟܬܒܐ، ܘܒܬ ܐܙܠ ܗܘ follow up ܓܗܐ official justice minister، justice minister ܓܘ order ܩܕ ܡܨܝ ܥܒܕܝ ܠܗ تحويل. ܝܥܢܝ ܐܝܐ ܗܡ ܫܡܘܥܬܐ ܛܝܡܐ ܒܬܘܬ̈ܐ، ܗܡ ܐܚܢܝ sign ܓܪܫܚ ܠܦܪܩܬܐ ܕܚܕ ܐܘܡܬܐ ܬܡܐ، ܘܡܢ ܕܗܝ ܦܬܐ ܐܚܪܬܐ ܐܢ ܠܐ ܓܪܫ sign ܗܘ ܡܝܬ ܠܗ ܒܫܦܠܐ ܡܣܟܢܐ، ܒܥܝܐ ܐܙܠ ܕܘܟܬܘܪ ܪܚܩܐ ܓܘ ܐܡܪܝܟܐ ܚܕ ܫܘܦܐ ܐܚܪܢܐ ܙܘܙ̈ܐ ܠܝܬ ܠܗ، ܫܘܠ ܕܚܝܘܬܗ ܟܠܗ ܗܘ ܝܠܗ. ܐܢ ܠܐ 10,000 ܕܘܠܪ ܝܠܗ، 20,000 ܕܘܠܪ، fake paper، ܚܘܬܐ ܚܘܬܐ ܥܒܕܢܐ، ܚܫܐ ܝܠܗ ܙܘܙ̈ܐ ܕܘܠ ܣܘܪܝܐ، ܘܒܘܪܩܐ passport ܒܝ ܙܡܘܬ ܠܗ ܘܪܩܐ ܝܗܒܐ ܠܗ، ܩܕ registration ܒܥܝܐ ܠܗ ܟܠ ܘܪܩܐ paper. ܝܥܢܝ ܐܝܬܠܢ ܚܕ ܟܬܪܐ ܪܒܐ ܓܘܪܐ، ܕܝܠܗ ܐܕܝܐ ܫܩܝܠܐ ܪܒܐ ܡܢ ܥܕܢܢ. ܘܪܒܐ ܥܒܪܚ ܓܘ ܟܘܬܫ̈ܐ، gangs، ܥܫܝܪܬܐ، فصل عشائر، ܠܡܕܡܘܢܝ ܒܘܬ ܕܐܝ ܩܨܬ. ܒܬܘܬ̈ܐ ܕܐܢܫ̈ܐ، ܗܠܒܬ ܝܠܗ ܒܐܡܝ̈ܐ ܝܘܚ ܥܒܝܪܐ ܓܘ ܩܨܬ، ܐܡܝ̈ܐ ܒܬܘܬ̈ܐ. ܗܕܝܐ ܝܠܗ ܚܕ ܡܢ case ܕܝܚ ܒܚܕܐ. ܐܢܐ ܠܐ ܟܠܝ ܠܝ ܟܣܠܢ ܡܢܕܝܢ̈ܐ ܓܘ ܬܐܘܣ ܝܢܐ، ܐܝܢܐ ܚܕ ܡܢ ܩܛܪ̈ܐ ܥܓܙܢ̈ܐ ܩܐ ܥܒܕܬ ܠܗ okay ܩܐܠܗ، ܝܥܢܝ ܚܕ ܒܝܬܐ ܦܪܩܐ ܝܠܗ ܓܘ ܐܬܪܐ. ܠܐ ܥܒܕܬ ܠܗ ܚܩܘܬܐ ܕܗܘ ܐܢܫܐ ܝܠܗ، ܠܝܬ ܠܘܟ ܚܩ ܐܬ ܐܡܪܬ ܠܐ، ܠܐ ܡܨܐ. ܘܠܐ ܫܩܝܠܐ ܙܘܙ̈ܐ. ܐܢܐ ܬܪܝ ܫܢ̈ܐ ܙܘܙ̈ܐ ܫܩܝܠܐ، ܬܠܬ ܫܢ̈ܐ. ܘܚܕܟܡܐ ܦܫܡܢ ܐܡܪܢ ܝܗܘܐ ܩܐ deal ܘܝܕܐ ܒܢܐ ܫܘܠܢ̈ܐ، ܙܒܢܝ ܗܘܐ 300 ܡܠܝܘܢ̈ܐ، ܕܐܡܪܐ ܘܠܐ 200 ܡܠܝܘܢ̈ܐ ܚܫܬܐ. 100 ܡܠܝܘܢ̈ܐ ܡܚܝ ܓܘ ܓܝܒܝ. ܠܐܟܐ ܓܘ ܫܝܟܓܘ ܚܕ، ܓܘ ܠܢܕܢ ܬܪܝ، ܓܘ ܣܘܪܝܐ ܬܠܬܐ. ܣܘܪܝܐ ܓܢܗ. ܝܙܝ ܗܘܐ ܡܢܝ ܒܥܝ ܙܒܢ ܒܝܬܐ ܐܢܐ ܬܓܒܪܢ ܩܐ. ܘܡܚܝ ܗܘܐ ܕܗܘ 50 ܡܠܝܘܢ̈ܐ، ܡܚܝ ܗܘܐ ܕܗܘ 100 ܡܠܝܘܢ̈ܐ، ܫܘܠܐ ܐܘܐ. ܒܠܟܐ ܒܝܕܥܝܐ ܝܬܘܢ ܚܕܟܡܐ ܡܢܝܗܝ. ܐܘ ܡܩܘܪܐ ܝܠܗ ܒܐܡܪܐ ܡܘܕܝ ܝܠܗ ܬܚܡܢܬܘܟܘܢ، ܒܐܡܪܐ ܠܝܬܢ ܗܝܒܝ ܒܡܥܪܒܐ. No hope with the West. What's your opinion to go to Russia? And refer to what my information, you have already met the Russian officials. ܐܚܢܢ ܗܠܒܬ ܦܚܠܝ، ܟܠ ܐܬܪ̈ܘܬܐ ܕܕܘܢܝܐ، ܟܠ ܚܕ ܡܠܬ ܕܕܘܢܝܐ، ܦܠܚܐ ܩܐ ܩܢܝܐ ܕܓܢܗ. ܝܥܢܝ، ܦܠܚܐ ܩܐ ܩܢܝܐ ܕܓܢܗ. ܠܐ ܡܨܐ ܐܝ ܗܘܝܐ، ܐܝܟ ܕܐܡܪܬ ܠܝ، soldier ܩܬܝ، ܝܢ soldier ܩܬܘܟ. ܐܝܬܠܘܟ interest, joint interest، ܦܠܚܝ. ܠܐ، ܠܐ. ܐܚܢܢ ܗܠܒܬ ܐܢܝ ܐܘܪܘܣܢܝܐ ܘܐܡܪܝܟܝܐ، ܐܘܦ ܕܝܠܗ ܠܦܬܐ ܒܠܟܐ competition ܚܝܠܢܬܐ، ܐܝܢܐ ܟܠܢܐܝܬ ܝܘܡ ܣܘܙܓܪܐ ܒܐܝܣܝܣ ܐܡܐ ܩܕܡܐ. ܒܣ ܐܘܪܚܐ ܫܒܝܠܐ، ܡܘܕ ܐܘܪܚܐ ܦܠܚܝ، ܡܘܕ ܐܘܪܚܐ ܡܚܝ، ܕܐܟܝ، ܐܝ ܦܪܝܫܬܐ ܝܗܘܐ. ܘܐܡܪܝܟܐ ܒܙܘܕܐ ܝܗܘܐ ܐܡܪܚ إحراج ܒܠܫܢܐ ܥܪܒܝܐ. ܩܡ ܣܥܘܕܝܐ ܘܩܡ ܬܘܪܟܝܐ ܘܩܡ ܐܚܪ̈ܢܐ. ܐܢܐ ܩܐ ܐܡܪܝܟܝܐ، ܩܐ the highest official، ܐܡܝܪܢ ܘܬܡܪܢ ܘܓܘ media ܠܐ. They lied to you, they cheated you, they betrayed you, and you are paying taxes of your allies in the Middle East. ܣܒܒ ܠܐ ܝܗܘܐ ܫܪܝܪܐ ܡܢܘܟܘܢ. ܐܚܬܘܢ ܒܥܝܬܘܢ peace، ܒܥܝܬܘܢ democracy, human rights, women rights. These issues contradict with Sharia. ܠܐ ܐܬܝ ܡܢܘܟܘܢ، ܕܓܘܠܐ ܝܠܗ ܠܘܟܘܢ. ܐܝܐ ܗܕܟ ܡܩܪܡ ܠܘܟ ܩܐ ܐܢܫܘܟܘܢ ܕܠܐܟܐ ܘܕܘܟܢ̈ܐ West، ܪܒܐ ܥܕܢܐ ܫܩܠܬܐ ܝܠܗ. ܗܕܝܐ ܡܛܝܢ ܠܩܢܝܬܐ. ܐܝܓܗ ܫܘܪܐ ܠܗ ܡܛܐ ܠܗ ܢܘܪܐ ܬܪ̈ܥܢܝܗܝ، ܥܒܪܗ ܓܘ ܒܝܬܝܗܝ، ܓܘ Brussels، ܓܘ Paris، ܓܘ Germany، ܓܘ ܟܠ ܫܘܦܢ̈ܐ، ܩܕ ܚܒܪܝ ܐܚܪܝܐ ܩܕ joke ܐܡܝܪܐ ܠܗ ܩܐ ܕܐܢܝ ܡܫܬܐܠܢ̈ܐ ܕܐܡܪܝܟܐ، deputy assistant secretary ܘambassadors، ܐܡܪܝ ܡܒܝܘܢܐ ܝܠܗ ܩܕ ܠܐ ܒܘܫ ܬܢܩܝܬܘܢ ܪܒܐ، ܠܐ ܡܟܟܚܘܢ ܓܢܘܟܘܢ scanner ܕܐܢܝ ܟܢܝܬ̈ܐ. ܘܕܘܢ scanning mentalities ܕܐܢܫ̈ܐ ܩܕ ܟܠ ܚܕ ܡܢܗ ܒܬ ܝܗܒܐ ISIS ܚܕ ܝܘܡܐ. ISIS, there was ISIS before 150 years, and there will be ISIS after many years. ܗܡܫܐ ܒܬ ܗܘܝ. Mentality problem ܝܠܗ، ܓܪܓ ܫܠܚܚ ܠܗ ܡܪܝܕܘ. ܡܟܠܚ ܠܗ ܐܢ ܐܢܫ̈ܐ ܕܝܢܐ ܥܒܕܐ produce ISIS. ܡܨܚ ܡܟܠܚ ܠܗ ܒܚܕ resolution ܡܢ United Nations. ܩܕ ܗܘ ܐܢܫܐ ܕܠܐ ܟܠܐ ܡܢ ܡܩܪܝܬܐ ܘܡܠܦܬܐ ܓܘ ܡܕܪܣܐ، ܓܘ جوامع، ܓܘ ܐܝܟܐ ܕܗܘܝܐ، ܓܘ ܣܝܟ، ܐܢ ܠܐ ܟܠܐ ܡܢ ܡܠܦܬܐ ܕܣܢܝܬܐ ܘencouraging violence، ISIS ܠܐ ܦܪܩܐ. ܗܐ ܟܠ ܝܘܡ ܒܬ ܗܘܐ ܚܕ ISIS ܚܕܬܐ ܦܠܛܐ. ܘܟܠܘܟܘܢ ܒܝܕܥܝܐ ܝܬܘܢ ܡܢ ܡܪܐ. ܝܐ ܐܝܬܐ ܐܚܢܢ ܦܝܫܚ ܡܓܕ ܐܘܪܘܣܢܝܐ، ܪܒܐ seriously ܐܢܝ ܝܠܗ concern ܗܘܝܐ، ܘܐܚܢܢ ܦܝܫܚ، ܘܐܢܫ̈ܐ ܕܝܢ ܣܘܪܝܐ ܦܝܫܐ ܝܠܗ، ܘܐܚܪ̈ܢܐ ܦܝܫܐ ܝܠܗ، ܘܐܬܐ ܠܗ ܗܘ ܕܝܢ، ܘܐܢܝ ܩܝܡ ܠܗ ܒܘ ܘܓܒܘܬܐ ܕܐܡܪܝܟܐ ܒܥܝܐ ܗܘܐ ܩܝܡܝ ܗܘܘ ܐܢܝ ܕܝܗ. ܠܐ ܒܐܝܕܝ ܓܢܐ ܕܝܗ، ܐܝܢܐ ܒܐܝܕܐ ܕܐܘܪܘܣܢܝܐ. ܐܝܢܐ ܫܘܚܠܦܐ ܟܠܗ equation. ܣܒܒ ܐܢܝ ܝܗܘܐ seriously ܡܚܝܐ ܓܘ ܪܫܐ ܕISIS. ܣܒܒ ISIS ܒܓܢܗ ܝܗܘܐ tool، ܠܐ ܝܗܘܐ ISIS. ܝܗܘܐ ܚܕ tool to impose some policies ܓܘ region. Remote control ܚܪܘ ܠܗ، ܐܡܝܪܗ ܐܚܢܝ ܝܘܚ خليفة إسلامي، خلافة إسلامية. ܘܩܠܒ ܠܢ ܟܠܢ. انقلب السحر على الساحر. ܘܚܕܘܬ ܒܐܝܕܗ robot، ܩܕ ܚܕ ܡܢܕܝ ܨܦܝܝ robot، ܩܠܒ ܠܗ ܒܚܪܘܐ ܫܡܛܐ، ܓܪܓ ܡܟܠܐ ܠܗ robot. ܗܕܝܐ ܡܟܠܘ ܠܗ robot، ܦܪܩ. ܫܠܡܐ ܠܘܟ ܪܒܝ، ܫܝܢܐ ܐܬܝܐ. ܒܘܩܪܝ ܝܠܗ، ܐܕܝܘܡ ܩܝܢܐ ܡܬܩܪܝ ܗܘܐ ܠܝ ܚܕ ܛܦܐ ܓܘ ܥܢܟܒܐ ܕܥܢܟܒܐ. ܦܠܝܛܐ ܝܠܗ ܒܘܝܢܐ ܡܢ ܫܒܟ. ܐܢܝ ܕܒܐܡܪܐ ܝܢܐ ܡܢ ܒܬܪ ܚܪܒܬܐ ܕܢܝܢܘܐ ܡܢ ISIS، ܘܡܢ ܒܬܪ ܫܬܐܣܬܐ ܕܐܦܪܟܝܐ، محافظة ܕܫܬܐ ܕܢܝܢܘܐ، ܐܡܪܐ ܐܚܢܢ ܐܘܐ اقتراح ܕܝܢ ܝܗܒܚ ܠܗ ܩܐ ܐܪܒܝܠ، ܩܕ ܐܚܢܝ ܒܨܪܚ ܠܗ ܐܦܪܟܝܐ محافظة ܕܝܢ بإقليم كردستان. ܡܢܝ ܝܠܗ؟ ܫܒܟ. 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 ܦܐ ܟܡܐ ܝܠܗ ܡܨܝܬܐ ܕܫܒܟ، ܟܡܐ ܝܠܗ ܟܡܝܘܬܐ ܕܝܗ، ܘܐܢ ܐܚܪܢܐ ܚܝܢܐ ܓܘ ܕܫܬܐ ܕܢܝܢܘܐ، ܘܡܘܕܝ ܝܠܗ ܟܠܝܬܐ ܕܝܢ، موقف ܕܝܢ ܡܢ ܕܐܗܐ ܡܢܕܝ ܪܒܐ. ܘܗܘܝܬ ܒܣܝܡܐ ܪܒܐ. ܪܒܝ، ܐܘ ܒܘܩܪܐ 1986، ܝܥܢܝ ܟܡܐ ܫܢ̈ܐ، ܬܠܬ ܫܢ̈ܐ، ܝܗܘܐ conference ܓܘ ܬܗܪܢ، ܐܡܪܝ ܗܘܐ ܠܗ ܒܠܫܢܐ ܦܪܣܝܐ conference ܗܡܝܒܝܐ ܡܠܬ ܥܝܪܩ، مؤتمر نصرة الشعب العراقي. ܓܘ ܕܗܘ مؤتمر ܐܝܬ ܗܘܐ ܚܕ ܦܪܢܣܝܐ ܫܡܗ Paul Maubec، Chris Kochera، ܬܪܝ ܫܡܢ̈ܐ ܐܝܬ ܠܗ. ܐܘ ܒܘܩܪܗ ܗܘ سؤال ܡܢܝ. ܐܡܪܝ ܐܢܐ ܪܒܐ ܒܫܡܢ ܩܐ ܚܕ ܦܪܢܣܝܐ ܚܫܒܚ ܠܗ ܝܠܗ ܝܡܐ democracy، ديمقراطية، ܒܩܪܝ ܚܕ سؤال لا ديمقراطي ولا حضاري. ܘܟܦܠ ܠܗ ܗܕܟܐ. ܐܡܝܪܗ ܗܘܐ ܩܐܠܗ ܚܘܫ ܒܩܪ ܡܢ ܐܢܐ، ܐܬܝܢ ܒܩܪ ܡܢܝ. Chris Kochera، ܐܝܬ ܗܘܐ ܠܗ Jeune Afrique، مجلة فرنسية ܪܒܐ معروفة. ܡܘܠܦܐ ܗܘܐ ܩܕ ܒܩܪ ܗܘܐ ܠܗ. ܗܕܝܐ ܙܐ same question ܝܠܗ ܗܡܫܐ ܩܝܡܐ ܘܗܡܫܐ ܝܠܗ problem. ܠܐ ܝܠܗ ܕܘܙ ܐܢܫܐ ܓܒܐ ܦܘܠܝܛܝܩܝܐ ܝܢ ܦܪܨܘܦܐ مسؤول ܫܩܠ قرار ܡܢ ܓܒ ܡܠܬ. ܗܕܟܐ قرارات ܝܠܗ قرار ܕܚܕ ܡܠܬ. ܓܘ ܓܡܥܬܐ ܡܢ ܟܟܐ ܐܡܝܪܗ ܟܟܐ، ܓܘ مغرب ܬܪܝ ܡܕܝܢܬ̈ܐ ܫܩܠ ܠܗ قرار، ܡܘܪܡ ܠܗ ܐܝܕܐ، ܐܡܪܗ ܐܚܢܝ we are Morocco, we are Spanish، سبتة ومليلة. We are Spanish. ܐܢܝ ܐܢܫ̈ܐ مغرب. Gibraltar ܓܘ Spain ܫܩܠ ܠܗ قرار، ܐܡܝܪܗ we are British. ܠܐ؟ Gibraltar ܗܕܝܐ passport ܕܝܗ إنجليزي، ܠܐ ܩܪܝ إسباني. ܐܢܝ ܓܘ إسبانيا. Åland ܒܝܠ Finland ܘSweden ܝܠܗ ܚܕ ܓܙܪܬܐ. ܟܠܗ ܠܫܢܐ ܣܘܝܕܝܐ ܗܡܙܡܝ. ܚܫ ܚܦܝܩܐ ܒܝܗ ܐܝܟ system federalism ܕܕܘܢܝܐ، democracy، ܘܐܪܚܠܐ، ܐܡܪܚ ܠܗ autonomy، ܒܚܙܝܐ system ܕܕܘܢܝܐ ܟܠܗ ܚܙܝܐ. ܚܕ ܡܢܝܗܝ ܝܠܗ Åland. Åland ܝܠܗ 27,000 ܐܢܫ̈ܐ ܒܘܫ ܚܕܟܡܐ. ܦܢܠܢܕܝ̈ܐ ܕܝܢܐ ܐܢܝ ܝܡܐ ܐܬܪܐ ܝܡܐ ܕܝܗ، ܐܡܝܪܗ 26,000. ܐܝܢܐ ܐܝܓܗ ܕܐܡܝܪܝ ܩܐ 26,000 ܟܪܒ ܠܗ، ܐܡܝܪܗ no، 27,000. ܡܦܝܢܐ ܠܗ، ܚܕ ܐܠܦܐ ܘܒܚܝܐ. ܐܡܝܪܗ، ܐܝܬ ܠܗ ܫܒܥܐ ܘܙܝܪ̈ܐ، 30 MP، ܘܚܕ governor ܐܣܝܪܐ ܦܢܠܢܕ. ܐܡܝܪܗ ܐܚܢܝ ܟܠܢ Swedish language, Swedish culture. ܩܡܘܕܝ ܦܝܫܐ ܡܢ ܦܢܠܢܕ؟ ܐܡܘܪܘ ܐܚܢܝ ܠܐ ܒܥܝܚ ܕܪܚ ܐܬܪܐ. ܐܡܝܪܗ no, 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 Mister Kenan. Stockholm economy will swallow us. اقتصاد ܕStockholm ܚܝܠܢܐ ܝܠܗ، ܒܠܝ ܠܢ ܒܠܝܐ، ܟܘ ܦܫ ܟܘ ܡܢܕܝ. ܗܕܟܐ ܪܚܬ ܦܝܫ. ܐܢܐ ܠܐ ܡܨܝ ܩܪܒܝ ܒܗ، ܗܪ ܩܪܒ ܠܗ ܒܬ ܐܡܪܝ ܐܘܝ. ܣܒܒ ܝܠܗ ܦܢܠܢܕܝܐ، ܘܐܢܝ ܣܘܝܕܝܐ ܝܠܗ ܟܠܗ ܠܫܢܐ. ܣܒܒ ܦܢܠܢܕ ܝܠܗ monolingual، bilingual، ܝܥܢܝ ܚܕ ܚܠܝܟ ܬܪܝ ܠܫܢ̈ܐ، ܚܕ ܚܠܝܟ ܠܫܢܐ. ܐܢܐ ܝܠܗ monolingual، ܒܣ ܣܘܝܕܝ. تلفزيون ܣܘܝܕܝ ܡܪܓ. ܐܡܝܪܗ no. ܓܪܓ ܫܒܩܬ ܠܗ شعب ܒܟܝܦܐ ܕܓܢܗ. ܐܝܓܗ ܐܘ ܐܢܫܐ ܕܐܡܪܐ ܝܠܗ ܚܕ ܐܢܫܐ ܒܕܐܢܐ ܦܪܚ ܫܡܢ̈ܐ، puppet ܝܠܗ، ܟܠ ܕܘܢܝܐ ܩܐܠܗ، ܠܐ ܡܨܐ ܗܘ ܫܩܠ قرار ܓܘ ܫܒܟ. ܕܘܙ ܝܠܗ MP، ܐܝܢܐ ܒܚܝܠ votes ܕܐܚܪ̈ܢܐ ܐܝܬ ܠܗ، ܐܕܝܐ ܝܠܗ ܚܕ member ܬܡܐ ܓܪܓ ܚܕ ܦܘܪܫܘܢܝܐ ܡܒܝܠܢ ܒܝܠ ܚܕܟܡܐ ܐܘܠ. ܡܝܩܪ ܠܡܠܬ، ܡܝܩܪ ܠܥܡܐ، ܥܠܡܐ ܡܘܕܝ ܒܥܝ ܗܘ ܬܐ. ܫܘܩܠܐ ܒܟܝܦܐ ܕܝܗ، free will، إرادة حرة. ܐܝܐ ܟܠ ܕܘܢܝܐ ܝܠܗ. ܠܐ ܡܨܚ ܐܬ ܓܝܒܐ ܬܝܡܢ ܒܪܝ ܒܪܝ ܐܠܐ ܓܪܓ. ܐܝܢܐ ܚܪܬܐ، أكيد ܐܝ ܒܠ ܫܩܠܐ قرار ܐܝܟܐ ܝܠܗ مصلحة ܕܝܗ. ܒܚܕܘ ܐܢܫ̈ܐ ܕPoland ܝܠܗ ܒܝܠ Sweden، Finland، ܒܫܩܠܐ قرار ܐܢܐ ܗܪ ܦܝܫܢ ܡܢ ܦܢܠܢܕ، ܐܘܦ ܝܠܗ ܣܘܝܕܝܐ. ܝܢ ܗܘ ܡܓܪܒܝܐ ܕܝܠܗ ܒܐܡܪܐ ܐܢܐ ܝܘܢ ܐܣܦܢܝܐ، ܝܢ ܗܘ ܐܣܦܢܝܐ ܕܝܠܗ ܒܐܡܪܐ ܐܢܐ ܝܘܢ ܣܝܢܝܐ. ܐܝ region ܓܪܓ ܒܪ ܡܢ ܕܝܗ ܟܠܗ ܐܩܠܐ. Economy، ܚܝܘܬܐ ܕܝܗ، security ܕܝܗ، ܟܠ ܓܒܢ̈ܐ. ܦܝܫܐ ܗܠܐ ܡܢ ܗܠ ܟܠ ܫܘܦܢ̈ܐ equal. ܐܝܢܐ ܚܕ ܕܘܟܬܐ ܝܠܗ economy ܫܡܝܐ ܚܕ صفر، ܐܝܢܐ ܐܝܐ ܣܪܛ ܠܗ ܒܥܝܐ ܕܚܪܐ ܠܗ ܚܕ ܬܪܝ. ܩܛܥܐ ܕܐܪܥܐ ܠܐ ܦܝܫܐ ܠܗ. ܗܠ ܚܫܪܚ ܠܗ ܩܛܥܐ ܕ58 ܡܬܘ̈ܬܐ، ܒܠܟܐ ܐܠܗܐ ܡܚܡܢܐ ܒܕܝܗ. ܪܒܝ ܓܕܝܢ ܣܙܓܪ، 100%. ܐܢܐ ܙܘܕܐ ܚܕ business، ܠܐ ܝܠܗ شؤون سياسي. Economy، ܚܝܠܢܐ economy ܟܘܡܝ. ܐܢ ܣܪܛ ܠܗ ܒܚܕܐ ܚܫܬܐ ܦܪܩ ܠܗ. ܝܥܢܝ ܒܫܩܠܝ ܠܗ ܒܚܕܐ ܚܠܨ. ܦܝܫ ܐܬܝ ܚܕ ܐܢܫܐ ܦܠܚܐ ܓܘ ܒܝܬ ܕܘ. ܗܘ ܒܝܬ ܒܒܘ ܣܘ ܦܝܫ ܦܠܚܐ ܣܬܐ. ܟܕ ܚܕ ܝܘܡܐ ܐܢܝ ܝܗܘܐ ܦܠܚܐ ܓܘ ܒܝܬ ܒܬܢ. ܒܣܝܡܐ ܪܒܝ. ܗܘܝܬܘܢ ܒܣܝܡܐ ܪܒܐ ܩܐ ܟܠ ܒܘܩܪ̈ܘܟܘܢ، ܒܣ ܐܘܐ ܒܬ ܗܘܐ ܒܘܩܪܐ ܐܚܪܝܐ. ܐܢܐ ܚܕ ܡܢܕܝ ܒܫܡܢ، ܐܕܝܘܡ ܚܕ ܦܪܝܫܘܬܐ ܚܙܐ ܠܝ ܩܕ ܢܫ̈ܐ ܝܢܐ ܠܐܟܐ، ܠܐ ܐܡܪܢ ܒܘܫ ܝܢܐ، ܐܝܢܐ ܪܒܐ ܨܦܝܝ percentage ܢܫ̈ܐ ܝܠܗ. ܐܝܢܐ ܐܦ ܚܕ ܡܢܘܟܘܢ ܠܐ ܩܡ ܗܡܙܡ ܠܗ ܟܘ ܡܢܕܝ. ܠܐ، ܒܘܩܪܐ. ܚܕ ܓܗܐ ܐܚܪܬܐ ܒܐܬܝܐ، ما هي علاقتكم مع الحكومة الروسية، علما بأن لاڤروف قال باب روسيا مفتوح للآشوريين؟ ܗܘܐ ܒܣܝܡܐ ܠܐܒܪܘܦ، ܗܠܒܬ ܐܘܪܘܣܢܝܐ ܐܝܬ ܠܗ ܐܘ ܐܡܪܚ ܠܗ، ܝܥܢܝ، ܚܡܚܘܪܘܬܐ ܐܡܪܚ ܠܗ، ܝܥܢܝ، ܪܒܐ ܩܕ ܡܢ ܡܫܝܚܝܘܬܐ، ܡܢ 1820، ܐܡܦܪܛܘܪܘܬܐ ܕܪܘܣܝܐ ܘܦܠܣܛܝܢܝ̈ܐ، ܗܠ ܗܕܝܐ ܐܝܬ ܠܗ ܚܕ organization، الجمعية الإمبراطورية الروسية الفلسطينية، ܩܐ ܡܛܪܬܐ ܕܡܫܝܚܝܘܬܐ ܓܘ ܡܕܢܚܐ. ܐܝܓܗ ܕܝܘܚ ܦܠܝܩܐ ܒܠܐܒܪܘܦ ܓܢܗ، ܩܕ ܝܠܗ ܗܘ decision maker ܩܐ ܦܘܬܝܢ، ܒܘܬ ܕܐܢܐ ܫܘܠܢ̈ܐ ܣܢܝܩܘܝܬ̈ܐ ܝܠܗ ܓܘ ܐܬܪܐ ܕܥܝܪܩ، ܝܢ ܓܘ ܣܘܪܝܐ، ܬܚܡܢܬܢ ܝܘܚ. ܗܪ ܗܕܟ ܙܐ ܦܠܝܩܐ ܒܗܝܠܪܝܘܢ ܩܕ ܝܠܗ ܗܘ ܝܠܗ وزير خارجية الكنيسة الروسية، ܡܪܝ ܦܛܪܝܪܟܐ، ܗܘ ܝܠܗ وزير خارجية. ܝܥܢܝ ܡܘܚܙܝ ܝܢܐ ܪܒܐ ܚܘܒܐ، ܐܝܢܐ ܬܪܥܐ ܦܬܝܚܐ ܐܚܢܝ ܠܐ ܒܥܝܚ، ܒܝܬ ܓܢܢ ܦܝܫ، ܟܡ ܒܥܝ ܣܢܕ ܠܝ، ܡܗܝܪ ܠܝ ܦܪܩܢ ܡܢ ܕܐܘ ܐܓܢܐ، ܠܐ ܒܥܝܢ ܟܘ ܡܢܕܝ. ܐܚܢܝ ܒܬ ܨܦܝܝ. ܢܫ̈ܐ، ܠܝܬ ܠܘܟܘܢ ܟܘ comment ܙܘܕܐ ܒܨܘܪܐ؟ ܒܠܟܐ ܕܝܠܗ ܡܒܝܘܢܐ ܪܒܐ ܗܡܙܡ ܠܝ ܙܘܕܐ ܡܢ ܠܙܡ ܡܛܚ ܟܘ ܡܢܕܝ. ܚܘܬܡܐ ܒܣ ܒܥܝܢ ܡܢ ܕܐܟܝ ܚܕܝܚܬܐ، ܦܩܠܬܐ ܩܕ weekend ܕܝܘܟܘܢ ܒܬ ܡܚܪܘܚ ܠܗ. ܕܝܢܐ ܚܘܐ ܕܝܘܟܘܢ ܝܠܗ ܘܓܒܘܬܢ ܘܝܠܗ ܚܩܘܬܘܟܘܢ ܩܕ ܚܡܩܕܠܗ. ܠܐ ܐܚܟܝ ܫܡܥܝܬܘܢ ܡܢܢ، ܐܝܢܐ ܐܦ ܐܚܢܝ ܫܡܥܚ ܠܘܟܘܢ. ܗܠܒܬ ܦܪܣܬ ܪܒܐ ܝܠܗ ܒܠܟܐ ܕܗܘܐ ܠܢ ܦܩܝܬ̈ܐ ܐܚܪ̈ܢܐ ܡܢ ܬܪܝ ܡܛܠܝ̈ܐ ܡܢ ܐܢ ܦܪ̈ܨܘܦܐ ܕܐܝܬ ܠܗ ܫܘܠܐ، ܒܐܘܪܚܐ ܕܪܒܝ ܡܫܬܐܠܢ ܕܩܕܐ ܠܐܟܐ ܝܠܗ، ܗܘܪܡܙ ܛܝܪܘ، ܘܗܪ ܗܕܟ ܙܐ ܓܘܢܩ̈ܐ ܐܚܪ̈ܢܐ، ܘܗܪ ܗܕܟ ܙܐ ܝܠܕ̈ܐ ܕsociety ܡܘܡܟܢ ܐܝܬ ܠܗ comment ܝܢ ܚܪܬܐ ܦܩܝܬܐ، ܝܢ NPDF ܡܢܕܪܫ، ܐܢܐ خدمة ܕܝܘܟܘܢ ܒܬ ܗܘܢ إن شاء الله، ܘܚܪܬܐ ܗܠܒܬ ܠܐ ܟܠܢ ܠܐܟܐ ܐܚܟܝ، ܒܬ ܗܘܝ ܠܝ tour ܡܢ Detroit، ܡܢ Arizona، California، ܬܦܩܚ ܒܝܗ، ܐܘܦ ܕܝܠܗ ܐܬܪܐ ܐܝܟܢܝܘܬܐ ܒܪܕܟܐ، ܐܝܢܐ ܡܢܕܪܫ ܝܘܚ ܓܘ contact ܡܢ ܒܝܗ ܗܡܫܐ. ܘܣܒܪܐ ܐܝܬܠܢ ܩܕ ܐܢ ܓܫܪ̈ܢܐ ܠܐ ܐܚܟܝ ܓܫܪܐ ܗܘܐ ܠܗ، ܟܠ ܡܢ ܕܝܢ ܗܘܐ ܠܗ ܓܫܪܐ. ܡܢ ܒܢܘܢ̈ܐ ܕܐܘܡܬܢ ܐܢܝ ܠܐ ܐܚܟܝ، ܠܐ ܠܐܟܐ ܐܚܟܝ ܟܠ ܕܘܢܝܐ، ܩܕ ܐܢܝ ܣܘܪ̈ܐ ܒܢܘܢ̈ܐ ܕܐܘܡܬܐ ܚܕܐ ܐܘܡܬܐ ܠܐ ܦܪܫܝ ܠܗ ܡܢ ܚܕܕܐ، ܐܡ ܐܝܩܪܝ، ܝܘܚ ܟܠܕܝ̈ܐ ܘܝܘܚ ܣܘܪ̈ܝܝܐ ܘܝܘܚ ܐܫܘܪܝ̈ܐ ܘܝܘܚ ܐܕܝܘܡ ܚܕܟܡܐ ܡܢܢ Protestant ܒܠܟܐ. ܠܐ ܦܪܫܝ ܠܢ ܒܐܘܪܚܐ ܕܥܕܬܐ. ܝܥܢܝ ܝܘܚ ܐܢܫ̈ܐ ܕܚܕ ܐܬܪܐ، ܐܕܝܘܡ ܫܡܢ ܝܠܗ ܣܘܪܝܐ، ܝܢ ܬܘܪܟܝܐ، ܝܢ ܐܘܪܡܝ، ܝܢ ܠܒܢܢ، ܝܢ ܥܝܪܩ. ܐܝܢܐ ܗܘ ܐܬܪܐ ܕܡܕܢܚܐ ܕܝܢ ܟܠܢ ܐܚܢܝ ܐܢܫ̈ܐ ܚܕ ܐܘܡܬܐ ܒܒܠ ܐܬܪܚ ܠܐ ܡܨܝ ܦܪܫܝ ܠܢ ܠܐ ܬܚܘܒܐ ܕܕܘܠܝܬܐ، ܘܠܐ ܥܕܬܐ ܘܠܐ ܫܡܢ̈ܐ. ܥܡ ܟܠ ܐܝܩܪܝ ܩܐ ܟܠ ܬܚܡܢܬܐ. ܐܝܢܐ ܗܘ ܕܐܬܐ ܐܡܪ ܐܢܐ ܚܕ قومية، ܐܬܐ ܚܕ قومية ܐܚܪܬܐ، ܒܫܡܢ ܐܡܪܝ ܠܐ ܝܠܗ ܡܢܢ ܗܘ. ܟܫܚ ܠܘܪܝܕܐ ܕܝܢ ܡܐܝܟܐ ܝܠܗ ܐܬܝܐ ܗܘ ܐܢܫܐ. ܝܥܢܝ ܐܝܐ ܬܚܡܢܬܐ، ܝܢ ܝܠܗ ܡܢ ܣܟܠܘܬܐ ܠܐ ܝܠܗ ܐܬܝܐ ܡܘ ܝܠܗ ܒܐܡܪܐ، ܝܢ ܝܠܗ ܦܝܫܐ ܦܩܝܕܐ ܩܕ ܐܡܪ ܗܕܟܐ. ܐܚܢܢ ܠܐ ܡܨܝ ܦܪܫܝ ܠܢ ܡܢ ܚܕܕܐ. ܐܢ ܝܘܚ ܓܘ ܫܝܟܓܘ، ܐܢ ܝܘܚ ܓܘ ܙܝܘܢܐ، ܐܢ ܝܘܚ ܓܘ ܒܨܪܐ، ܝܢ ܒܪܘܪ ܘܙܟܘ ܘܫܪܟܐ ܢܗܪܐ. ܦܐ ܛܠܢ ܡܢܬܐ ܡܢܘܟܘܢ ܚܕܐ ܓܗܐ ܐܚܪܬܐ، ܘܣܒܪܐ ܐܝܬܠܢ ܩܕ ܗܪ ܗܘ ܓܘ ܫܩܠܝܘܬܐ، ܘܓܫܪܢܐ ܒܝܠ ܡܩܘܚܬܐ ܒܝܠ ܓܠܘܬܐ ܒܝܠ ܐܬܪܐ، ܘܢܛܪܚ ܠܐܝܬܘܬܢ ܘܢܛܪܚ ܙܕܩܢ إن شاء الله ܓܘ ܕܫܬܐ ܕܕܘܢܝܐ ܕܥܒܕܚ ܠܗ ܙܝܚܐ ܫܢܬܐ ܐܬܝܐ. ܒܣܝܡܐ ܪܒܐ. ܚܕܐ ܓܗܐ ܚܪܬܐ ܡܢ ܓܒܐ ܕܓܢܝ ܘܗܠܒܬ